ܐܘܡܬܢ ܐܬܘܪܝܬܐ، ܒܕܝܪܚ ܡܢ ܕܐܗܐ ܐܦܬܐ، ܒܪܫܡܢ ܠܕܐܗܐ ܙܡܪܬܐ ܪܒܐ ܪܒܐ ܣܘܕܢܬܐ. ܚܕܐ ܙܡܪܬܐ ܥܬܝܩܬܐ ܝܠܗ ܕܐܚܬܐ ܚܕܝܬܝܬ ܒܙܡܪܐ ܝܠܗ. ܙܡܝܪܐ ܩܐ ܕܝܢ ܐܪܩܝܬܐ ܘܚܙܘܬܐ ܐܬܘܪ ܒܣܡܐ ܓܢܗ. ܣܥܬܐ ܕܡܘܣܝܩܪ ܕܝܗܘܐ ܡܢܗ ܕܘܦ ܐܢܝ ܚܕܟܡܐ ܓܘܢܩ̈ܐ ܪܒܐ ܫܦܝܪ̈ܐ ܡܚܝܢܐ ܠܕܐܢܝ ܐܡܢ̈ܐ ܕܡܘܣܝܩܐ. ܡܝܩܪ̈ܐ، ܒܕ ܥܒܪ ܗܡܙܡܢ ܩܐ ܕܝܘܟܘܢ ܒܘܬ ܕܐܢܝ ܡܫܟܚܝܬ̈ܐ ܚܕܬ̈ܐ، ܐܢܝ ܪ̈ܕܝܬܐ ܕperseverance ܘspirit، ܘܬܪܝ ܬܠܬܐ ܐܚܪ̈ܢܐ ܡܚܕܝܘ ܕܐܡܪܝܟܐ ܫܘܕܪܐ ܠܗܘܢ ܕܨܠܝ ܗܘܘ ܠܦܬܐ ܕܠܚܡܗ، ܝܢ Mars، ܒܡܬܚܐ ܕܫܢ̈ܐ ܝܪܝܟܐ ܕܥܒܪ، ܡܘܕܝ ܡܫܟܚܝܬ̈ܐ ܡܫܟܘܚܐ ܝܢܐ، ܡܘܕܝ ܡܫܟܚܝܬ̈ܐ ܓܢܒܪ̈ܐ ܡܫܟܘܚܐ ܝܢܐ ܒܘܬ ܬܫܥܝܬܐ ܥܬܝܩܬܐ ܕܐܒܗ̈ܬܢ ܩܕܡܝ̈ܐ، ܐܒܗ̈ܬܢ ܐܫܘܪ̈ܝܐ. ܐܬ NASA ܘܡܒܘܥܐ ܐܚܪܢܐ ܠܐܟܐ ܓܘ ܐܪܨܐ ܕܐܡܪܝܟܐ ܒܩܪܝܐ ܝܢܐ The Ancient Assyrian Civilization Found on Mars. ܒܡܬܚܐ ܕܐܢܝ ܝܪ̈ܚܐ ܐܚܪ̈ܝܐ، ܗܐ ܡܢ ܝܪܚܐ ܕܬܡܘܙ ܫܢܬܐ ܕܥܒܪ ܘܝܘܚ ܡܚܙܘܝܐ ܩܐ ܕܝܘܟܘܢ ܐܢܝ ܨܘܪ̈ܝܬܐ، ܐܢܝ images، ܐܢܝ pictures، ܕܝܢܐ ܒܚܕܟܡܐ ܫܟܠܐ ܡܥܓܒܢܐ ܕܚܙܐ ܠܘܟܘܢ ܓܢܘܟܘܢ، ܐܢܝ ܡܕܝܢܬ̈ܐ ܙܥܘܪ̈ܐ، ܐܢܝ ܗܝܟܠ̈ܐ، ܐܢܝ shrines ܒܩܪܝܐ ܝܢܐ ܐܡܪܝܟܝ̈ܐ. ܚܙܐ ܠܘܟܘܢ ܠܘܚ̈ܐ ܟܬܝܒܐ ܥܠܝܗܝ ܐܬܘܬ̈ܐ ܨܨ̈ܐ ܕܠܫܢܐ ܐܬܘܪܝܐ. ܐܬܘܬ̈ܐ ܨܨ̈ܐ ܝܥܢܝ cuneiform، ܐܘ ܝܗܘܐ the first written language ܕܐܠܗܐ. ܝܥܢܝ ܐܢܝ ܐܬܘܬ̈ܐ ܨܨ̈ܐ ܕܒܚܙܝܐ ܝܬܘܢ ܝܗܘܐ ܗܘ ܠܫܢܐ ܩܕܡܝܐ، ܗܘ ܠܫܢܐ ܩܕܡܝܐ ܟܬܝܒܐ ܕܒܪܢܫܘܬܐ. ܡܘܕܝ ܠܫܢܐ ܝܗܘܐ؟ ܠܐ ܠܫܢܐ ܕܝܢ ܐܚܢܢ ܐܫܘܪܝܐ، ܒܠܚܘܕ، ܐܝܢܐ ܠܫܢܐ ܕܐܠܗܐ ܒܓܢܗ ܗܘܐ. ܕܐܠܗܐ ܝܗܒܠܗ ܩܐ ܥܡܐ ܐܫܘܪܝܐ ܕܡܦܠܚ ܠܗ ܩܕ ܦܐܫ ܗܝܡܢܬܐ ܡܢܢ ܐܚܢܢ ܥܡܐ ܐܫܘܪܝܐ، ܩܐ ܪܒܐ، ܩܐ ܕܪܕܪܝܢ ܐܡܝܪܗ، ܫܡܗ ܘܠܫܢܗ ܦܝܫܝ ܠܕܪܕܪܝܢ، ܝܢ ܕܪܐ ܕܕܪܐ ܕܐܬܝ، ܘܗܪ ܗܕܟ ܗܘܝܬܐ ܝܠܗ ܗܠ ܐܕܝܐ. ܢܝܫܢܩܐ ܕܐܗܐ ܠܫܢܗ ܡܘܫܟܚ ܠܗܘܢ ܥܠ ܠܚܡܗ. ܘܐܢ ܡܣܠܐ ܕܝܢ ܐܢܐ ܡܙܒܘܛܐ ܩܐ ܕܝܘܟܘܢ، ܩܪܝܬܘܢ ܠܗ ܓܘ ܬܫܥܝܬܐ ܕܦܝܫܬܐ ܝܠܗ ܟܬܝܒܬܐ ܒܐܒܗ̈ܬܢ ܩܕܡܝ̈ܐ. ܝܥܢܝ ܟܠ ܐܢܐ ܡܫܟܚܝܬ̈ܐ ܕܡܫܟܘܚܐ ܝܠܗ ܠܚܡܗ. ܘܒܕ ܡܫܟܚܝ ܡܢܕܝܢ̈ܐ ܐܚܪ̈ܢܐ ܠܦܠܝܛܐ، ܗܠܐ ܕܠܐ ܝܢܐ ܡܘܫܟܚܐ ܐܝܟܐ ܝܢܐ ܓܘ ܕܐܗܐ cosmic world. ܒܚܙܝܬܘܢ، ܗܠܐ ܢܝܫܢܩܐ ܒܘܫ ܓܢܒܪܐ ܒܘܬ ܐܝܬܘܬܐ ܕܠܫܢܐ ܐܠܗܝܐ، ܘܗܝ ܡܕܝܢܝܘܬܐ ܕܝܗܒܐ ܠܗ ܩܐ ܐܒܗ̈ܬܢ ܩܕܡܝ̈ܐ ܓܘ ܐܬܪܐ ܕܒܝܬ ܢܗܪܝܢ. ܐܝܬܠܢ ܚܕ ܕܒܩܐ ܕܥܒܕ ܒܥܝܢ ܡܢܝܗܝ ܟܝܘ ܕܝܠܗ ܩܐ ܕܝܝ، ܕܐܡܪܢܘܟܘܢ ܐܝܡܢ ܥܒܕ ܡܬܝܬܘܢ ܠܗ. ܚܕ ܢܘܩܙܐ ܐܚܪܢܐ ܡܕܟܪܢܘܟܘܢ. ܬܟܪܝܬܘܢ ܕܥܒܪ ܐܡܝܪܢ ܩܐ ܕܝܘܟܘܢ، ܡܠܟ̈ܐ ܕܐܬܘܪ̈ܝܐ ܡܘܕܝ ܝܢܐ ܗܩܘܝܐ ܒܘܬ ܐܒܗ̈ܬܐ ܩܕܡܝ̈ܐ. ܐܢ ܡܢܕܝܢ̈ܐ ܕܝܢܐ ܡܫܟܘܚܐ ܠܚܡܗ، ܓܘܢ ܐܬܘܪ̈ܝܐ ܦܝܫܐ ܝܢܐ ܝܕܝܥܐ ܩܐ ܪܒܐ ܪܒܐ ܫܢ̈ܐ. ܐܢ ܩܐ ܐܬܘܪ̈ܝܐ ܕܗܕܝܐ ܠܐ، ܐܝܢܐ ܐܬܘܪ̈ܝܐ ܕܡܢ ܩܕܡ ܡܢܢ، ܐܢ ܡܣܠܐ ܟܠܗ ܝܕܥܝ ܗܘܘ ܠܗ، ܣܒܒ ܚܙܝܬܘܢ ܠܗ ܓܘ ܣܦܪܝܘܬܐ ܥܬܝܩܬܐ ܕܒܢܝ̈ ܐܘܡܬܢ ܩܕܡܝ̈ܐ. ܩܐ ܛܘܦܣܐ ܚܕ ܛܘܦܣܐ ܒܝܢܘܟܘܢ. ܩܐ ܛܘܦܣܐ ܚܕ ܛܘܦܣܐ ܒܝܢܘܟܘܢ، ܝܐ ܕܘܙ ܝܠܗ. ܡܠܟܐ ܣܢܚܝܪܘ، ܡܘܕܝ ܝܠܗ ܒܐܡܪܐ ܓܘ ܚܕ ܡܢ ܟܬܝܒ̈ܬܗ؟ ܡܠܟܐ ܣܢܚܝܪܘ ܒܐܡܪܐ ܝܠܗ ܐܢܐ ܣܘܢܣܠܐ ܝܘܢ ܡܢ ܒܝܬܘܬܐ ܕܓܠܓܡܫ، ܐܢܟܝܕܘ ܘܚܡܘܪܒܝ. ܚܡܘܪܒܝ ܝܗܘܐ ܡܢ ܩܕܡ ܣܢܚܝܪܘ. ܓܠܓܡܫ ܘܚܘܪܗ ܐܢܟܝܕܘ ܒܐܠܦ̈ܐ ܫܢ̈ܐ ܐܬܝܐ ܝܢܐ ܡܢ ܩܕܡ ܣܢܚܝܪܘ. ܗܕܝܐ ܚܡܘܪܒܝ ܐܡܪܝ ܝܗܘܐ ܡܢ ܐܘܡܬܐ ܒܒܠܝܬܐ، he was Babylonian. ܓܠܓܡܫ ܘܐܢܟܝܕܘ ܝܐܡܪܝ ܐܘܐ ܝܠܗ Sumerian، ܡܢ ܥܡܐ Sumerian. Okay. ܐܢܝ ܬܪܝ ܝܢܐ ܡܢ ܫܘܡܪ̈ܝܐ، Sumerian، ܐܘܐ ܐܚܪܢܐ ܚܡܘܪܒܝ ܝܗܘܐ ܒܒܠܝܐ. ܐܘܐ ܕܝܢ ܐܘܐ ܐܬܘܪܝܐ ܣܢܚܝܪܘ ܕܐܟܝ ܣܘܢܣܠܐ ܡܢ ܐܘܡܬܐ ܒܒܠܝܬܐ، أمة السومرية. ܠܐܟܐ ܚܕ ܢܘܩܙܐ ܪܒܐ ܢܩܝܐ، ܐܝܡܢ ܣܢܚܝܪܘ ܒܐܡܪܐ ܝܠܗ ܐܢܐ ܣܘܢܣܠܢ ܡܢ ܓܠܓܡܫ. ܓܠܓܡܫ ܡܢܝ ܝܗܘܐ؟ ܓܠܓܡܫ ܬܪܝ ܬܠܝܬܝܗܝ ܝܗܘܐ ܐܠܗܝܐ، ܚܕ ܬܠܝܬܝܗܝ ܝܗܘܐ ܒܪܢܫܐ، ܡܚܕܝܘ ܕܝܘܟܘܢ. ܣܒܒ ܓܠܓܡܫ ܝܗܘܐ ܦܠܛܐ ܕܚܕ ܝܠܕܘܬܐ ܕܚܕ ܡܢ ܕܐܢܝ ܐܢܘܢܩܝ̈ܐ ܡܢ ܚܕ ܢܫܐ ܕܝܗܘܐ ܒܕܐܗܐ ܨܠܡܐ ܕܝܢ. ܒܐܡܪܐ ܐܢܐ ܢܦܝܠܡ، ܓܘ ܐܘܪܝܬܐ ܕܡܘܫܐ ܢܒܝܐ ܟܬܝܒܐ ܝܠܗ، ܒܐܡܪܐ ܐܢܐ ܢܦܝܠܡ، ܐܢܐ ܕܒܐܡܪܐ ܢܦܠ ܠܗܘܢ ܡܢ ܫܡܝܐ ܠܐܪܥܐ، ܕܐܟܝ ܢܦܝܠܐ؟ ܡܘ ܛܒܘܩܐ ܝܗܘܐ ܚܕ ܩܝܐ ܘܢܦܠ ܠܗ ܡܢ ܥܠܠ، ܢܦܠ ܠܗ ܠܐܪܥܐ ܕܝܢ؟ ܠܐ، ܐܢܐ ܢܦܝܠܡ ܝܗܘܐ ܐܢܐ ܢܩܝ̈ܐ، ܐܢܘܢܟܝܣ. ܒܐܡܪܐ ܓܠܓܡܫ ܝܗܘܐ ܦܠܛܐ ܚܕ ܙܘܘܓܐ ܝܢ ܓܘܪܐ ܒܝܠ ܚܕ ܡܢ ܕܐܢܝ ܐܢܢܩܝ̈ܐ ܕܩܪܝ ܗܘܘ ܠܗܘܢ ܐܢܫ̈ܐ، ܐܢܝ ܐܢܫ̈ܐ ܝܗܘܘ ܐܠܗܝ̈ܐ. ܐܚܢܢ ܒܪܢܫܐ ܝܘܚ، ܒܪܘܢܐ ܕܗܘ ܐܢܫܐ ܩܕܡܝܐ، ܐܚܢܢ ܒܪܢܫܐ ܠܐ ܝܘܚ ܐܠܗܝ̈ܐ. ܐܚܢܢ ܡܝܘܬܐ ܝܘܚ. ܐܢܫ̈ܐ ܝܗܘܐ ܠܐ ܡܝܘܬܐ، ܐܢܝ ܐܢܢܩܝ̈ܐ ܠܐ ܡܝܘܬܐ ܝܢܐ. ܗܠ ܐܕܝܐ ܝܢܐ ܓܘ ܐܝܬܘܬܐ ܟܣ ܐܠܗܐ ܝܢܐ. ܣܒܒ ܡܬܝܬܘܢ ܬܦܘܬ ܒܝܠ ܐܢܫܐ ܘܒܪܢܫܐ. ܡܫܝܚܐ ܐܡܝܪܗ ܐܢܐ ܝܘܢ ܒܪܘܢܐ ܕܐܢܫܐ. ܩܐ ܒܘܬ ܒܒܗ ܗܡܙܘܡܐ ܝܗܘܐ. ܐܢܐ ܝܘܢ ܒܪܘܢܐ ܕܐܢܫܐ. ܕܝܗܘܐ ܐܢܫܐ ܐܝܢܐ ܐܠܗܝܐ. ܠܐ ܡܝܘܬܐ ܝܢܐ. Immortals ܝܢܐ. ܐܚܢܢ ܒܪܢܫܐ ܝܘܚ ܡܝܘܬܐ. So ܓܠܓܡܫ ܝܗܘܐ ܝܠܝܕܘܬܐ ܕܚܕ ܙܘܓܐ. ܓܠܓܡܫ ܝܗܘܐ ܐܢܫܐ ܘܚܕ ܣܗܡܐ ܙܥܘܪܐ ܝܗܘܐ ܒܪܢܫܐ، ܕܓܘܪܗ ܚܕ ܡܢ ܒܟܬܬ̈ܐ ܫܦܝܪ̈ܐ ܕܒܪܢܫܐ. ܗܕܟܐ ܦܝܫܬܐ ܝܠܗ ܟܬܝܒܬܐ ܓܘ ܐܘܪܝܬܐ. ܘܐܢܝ ܐܢܢܩܝ̈ܐ ܝܗܘܐ ܕܒܢܝܐ ܠܗܘܢ ܐܗܐ civilization ܥܠ ܦܬܐ ܕܠܡܘ، ܠܚܡܘ. ܣܒܒ ܚܙܝܬܘܢ ܐܝܐ ܨܘܪܐ ܒܘܬ ܡܠܟܐ ܕܐܬܘܪ̈ܝܐ، ܐܡܚ ܣܢܚܝܪܘ، ܕܝܠܗ ܡܘܕܘܝܐ. ܓܠܝܐ ܕܐܡܪܐ ܝܠܗ ܐܢܐ ܝܘܢ ܒܪܘܢܐ، ܐܢܐ ܣܘܢܣܠܢ ܡܢ ܒܝܬܘܬܐ ܕܓܠܓܡܫ، ܐܢܟܝܕܘ ܕܝܗܘܐ ܚܘܪܐ ܕܓܠܓܡܫ، ܘܚܡܘܪܒܝ، ܡܢ ܕܐܢܝ ܒܝܬܘܝܬ̈ܐ ܕܝܗܘܐ ܟܠܗ ܐܫܘܪ̈ܝܐ. ܘܐܢ ܐܢܫ̈ܐ ܩܕܡܝܐ ܕܝܢܐ ܨܠܝ ܓܘ ܐܬܪܐ ܕܒܝܬ ܢܗܪܝܢ، ܫܡܐ ܐܫܘܪܝܐ ܝܬܝܒܐ ܝܗܘܐ ܥܠܝܗܝ. ܐܢ ܗܡܙܡܝܬܘܢ ܡܢ ܩܕܡ ܛܘܦܢܐ ܝܢ ܒܬܪ ܛܘܦܢܐ. ܣܒܒ ܟܠܗ ܬܫܥܝܬܐ ܕܒܪܢܫܘܬܐ ܓܘ ܕܐܢܝ ܡܥܗܕܢ̈ܐ ܙܒܢܐ ܝܫܪܝ ܠܗ ܡܢ ܒܬܪ ܛܘܦܢܐ. ܡܢ ܢܘܚ، ܡܢ ܟܠܦܬ ܕܢܘܚ. ܢܘܚ ܐܝܬ ܗܘܐ ܠܗ ܬܪܝ ܒܢܘܢ̈ܐ، ܗܒܝܠ ܘܩܐܝܢ، ܐܝܬ ܗܘܐ ܠܗ ܒܟܬܬ̈ܐ ܕܓܢܝܗܝ ܒܬܪ ܓܘܪܗ ܡܓܘܪܗ ܡܘܕܠܐ. ܝܥܢܝ ܟܠܗ ܐܗܐ ܒܪܢܫܘܬܐ ܕܝܠܗ ܥܠ ܦܬܐ ܕܕܘܢܝܐ ܣܘܢܣܠܬܐ ܝܠܗ ܡܢ ܒܝܬܐ ܕܢܘܚ. ܡܘܫܐ ܢܒܝܐ ܐܡܪ ܠܗ ܩܐ ܕܝܢ ܩܕ ܡܢ ܒܬܪ ܛܘܦܢܐ ܐܚܟܝ ܦܝܫܐ ܝܗܘܐ ܬܡܢܝܐ ܓܢܬ̈ܐ ܥܠ ܦܬܐ ܕܐܗܐ ܕܘܢܝܐ ܕܝܢ، ܐܗܐ ܦܠܝܛܐ ܕܝܢ. ܬܡܢܝܐ ܓܢܬ̈ܐ. ܝܗܘܐ ܢܘܚ ܘܒܟܬܗ، ܐܢܝ ܬܪܝ ܒܢܘܢ̈ܐ، ܕܐܘܦ ܐܢܝ ܐܝܬ ܗܘܐ ܠܗܘܢ ܒܟܬܬ̈ܐ، ܘܚܕ ܬܪܝ ܐܚܪ̈ܢܐ ܐܝܬ ܗܘܐ ܠܗܘܢ ܝܠ̈ܐ ܙܥܘܪ̈ܐ ܡܢܝܗܝ. ܬܡܢܝܐ ܓܢܬ̈ܐ. ܐܢ ܗܡܢܝܬܘܢ ܠܡܘܫܐ ܢܒܝܐ ܗܩܐ ܕܝܗ. ܐܢܐ ܠܐ ܗܡܢܢ. ܣܒܒ ܚܙܝܐ ܓܘ ܬܫܥܝܬܐ ܕܐܒܗ̈ܬܢ، ܡܠܟܐ ܣܪܓܘܢ ܩܕܡܝܐ، ܣܪܓܘܢ ܐܟܕܝܐ ܩܪܝ ܠܗ، ܥܒܕܐ ܡܠܟܘܬܐ ܓܘ ܐܟܕ، ܒܬܪ ܗܕܟ ܚܘܝܕܐ ܠܗ ܟܠܗ ܐܬܪܐ ܕܒܝܬ ܢܗܪܝܢ، 200 ܫܢ̈ܐ ܡܢ ܩܕܡ ܛܘܦܢܐ، ܡܢ ܩܕܡ ܢܘܚ ܝܗܘܐ ܡܢ ܝܡܐ. ܒܚܙܝܐ ܡܠܟܐ ܐܬܘܪܝܐ ܦܘܙܘܪ ܐܫܘܪ ܩܕܡܝܐ، ܥܒܕܐ ܫܘܠܛܢܐ ܓܘ ܐܬܪܐ ܕܐܫܘܪ ܡܢ ܩܕܡ ܛܘܦܢܐ، ܡܢ ܩܕܡ ܢܘܚ. ܦܠܝܛܘܢ ܣܪܓܘܢ ܬܪܝܢܐ ܥܒܕܐ ܠܗ ܫܘܠܛܢܐ 14 ܫܢ̈ܐ ܡܢ ܒܬܪ ܛܘܦܢܐ. 14 ܫܢ̈ܐ. So ܐܘܐ ܣܪܓܘܢ ܩܕܡܝܐ، 14 ܫܢ̈ܐ ܡܢ ܒܬܪ ܛܘܦܢܐ ܫܡܗ ܒܘܬ ܠܗ ܓܘ ܐܝܬܘܬܐ. ܡܢ ܒܬܪ ܛܘܦܢܐ ܦܝܫܐ ܝܠܗ، ܐܬܝܐ ܝܠܗ ܡܢ ܓܘ ܒܝܬܘܬܐ ܕܐܒܪܗܡ؟ ܠܐ. ܐܝܐ ܡܙܒܛܬܘܢ ܐܝܡܢ ܓܘ ܐܘܪܝܬܐ ܗܪ ܡܘܫܐ ܢܒܝܐ ܒܓܢܗ ܐܡܪܐ ܝܠܗ، ܐܝܡܢ ܐܢܝ ܐܢܢܩܝ̈ܐ ܒܨܠܝܐ ܝܢܐ، ܐܡܪܐ ܒܚܙܝܐ ܝܢܐ ܐܢܫ̈ܐ، ܒܢܬ̈ܐ ܫܦܝܪ̈ܐ ܕܒܪܢܫܐ ܒܓܒܪܐ ܝܢܐ ܡܢܝܗܝ. ܐܢܝ ܐܢܢܩܝ̈ܐ ܨܠܝܐ ܝܢܐ ܥܠ ܦܬܐ ܕܒܪܝܬܐ ܡܢ ܩܕܡ ܛܘܦܢܐ ܝܢ ܒܬܪ ܛܘܦܢܐ؟ ܐܡܘܪܘܢ ܠܝ ܐܚܬܘܢ. ܡܢ ܩܕܡ ܛܘܦܢܐ ܒܐܡܐ ܒܐܠܦ̈ܐ ܫܢ̈ܐ. ܡܢ ܩܕܡ ܛܘܦܢܐ ܐܢܝ ܐܢܢܩܝ̈ܐ ܨܠܝܐ ܝܢܐ ܓܘ ܐܬܪܐ ܕܒܝܬ ܢܗܪܝܢ، ܬܡܐ ܐܡܪܐ ܚܙܝܐ ܝܢܐ ܒܢܬ̈ܐ ܕܒܪܢܫܐ ܫܦܝܪ̈ܐ ܓܒܝܪܐ ܝܢܐ ܡܓܘܪܐ ܡܘܕܠܐ. So ܢܝܫܐ ܕܗܡܙܡܬܝ ܝܠܗ ܐܝܬܘܬܐ ܐܫܘܪܝܬܐ، ܝܘܠܦܢܐ ܐܫܘܪܝܐ، ثقافة الآشورية، ܗܝܡܢܘܬܐ ܐܫܘܪܝܬܐ، ܠܫܢܐ ܐܫܘܪܝܐ، ܝܗܘܐ ܓܘ ܐܝܬܘܬܐ ܒܥܡܪܐ ܓܘ ܐܬܪܐ ܕܒܝܬ ܢܗܪܝܢ ܡܢ ܩܕܡ ܢܘܚ. ܘܐܝܐ ܡܘܕܝ ܝܠܗ ܒܐܡܪܐ ܩܐ ܕܝܢ؟ ܒܐܡܪܐ ܝܠܗ ܩܕ ܐܢܐ ܐܢܢܩܝ̈ܐ ܐܬܝܐ ܝܢܐ ܡܢ ܚܕ ܕܘܢܝܐ ܐܚܪܬܐ، ܨܠܐ ܠܗܘܢ ܠܕܐܗܐ ܦܠܝܛܐ. ܐܝ ܕܘܢܝܐ ܐܚܪܬܐ ܐܝܟܐ ܝܗܘܐ؟ ܒܐܡܪܐ ܓܘ ܕܐܗܐ ܦܠܝܛܐ ܕܢܒܝܪܘ. ܡܢ ܢܒܝܪܘ ܐܬܝܐ ܝܢܐ، ܨܠܝܐ ܝܢܐ ܠܠܚܡܘ، ܬܡܐ ܡܫܘܬܐܣܐ ܝܢܐ ܚܕ ancient civilization، ܪܒܐ ܫܢ̈ܐ ܡܢ ܒܬܪ ܗܕܐ ܐܝ ancient، ܐܝ ܡܕܝܢܝܘܬܐ ܥܬܝܩܬܐ ܠܦܬܐ ܕܠܚܡܘ، ܚܙܝ ܡܘܕܝ ܝܠܗ ܩܘܡܐ ܠܡܪܣ، ܬܡܐ ܫܩܝܠܐ ܝܢܐ ܡܘܝܐ ܝܢܐ ܡܨܛܘܝܐ ܝܢܐ ܠܐܟܐ ܠܐܪܥܐ ܕܝܢ. ܗܘ ܕܡܚܙܝܡܘܢ ܠܗ ܐܗܐ ܕܒܩܐ، ܓܘ ܕܐܗܐ ܕܒܩܐ ܒܚܙܝܬܘܢ ܩܕܡܝܬܐ ܚܕ ܗܝܟܠܐ ܝܠܗ، ܚܕ ܥܘܡܪܐ ܝܠܗ، ܩܘܒܐ ܥܠܘ، ܡܐ ܩܘܒܐ ܕܥܘܡܪ̈ܢܐ ܕܝܢ. ܒܬܪ ܕܐܗܐ ܒܚܙܝܬܘܢ ܒܘܪܓܐ، ܒܬܘ̈ܬܐ، ܕܘܠܗ ܐܘܐ ܝܠܗ، ܚܙܝܡܘܢ ܒܚܙܝܐ ܝܬܘܢ. ܩܠܐ ܕܕܒܩܐ ܚܕܟܡܐ ܡܪܡܘܢ ܠܗ ܩܕ ܩܠܐ ܐܬܐ. ܒܚܙܝܐ ܝܬܘܢ ܐܗܐ ܩܘܒܐ، ܐܗܐ ܥܘܡܪܐ، ܐܡܢܝ ܝܠܗ ܛܘܪܨܐ، ܚܝܘܢ̈ܐ ܛܘܪܨܐ ܝܢܐ، لابد ܐܝܬ ܗܘܐ ܚܕܟܡܐ ܐܢܫ̈ܐ ܒܚܝܐ ܠܦܬܐ ܕܠܡܘ، ܝܢ ܠܚܡܘ ܕܝܢܐ ܛܘܪܨܐ ܐܗܐ ܥܘܡܪܐ، ܐܗܐ ܩܘܒܐ. ܡܐ جامع الأقصى ܝܠܗ. ܐܘ ܕܝܠܗ ܓܘ ܐܘܪܫܠܡ، ܥܪܒܝܐ. ܗܝܟܠܐ ܡܫܝܚܝܐ ܩܕܡܝܬܐ. ܒܚܙܝܐ ܝܬܘܢ ܒܘܪܓܐ، ܒܬܘ̈ܬܐ ܕܐܢܫ̈ܐ ܐܚܪ̈ܢܐ، ܐܗܐ ܩܛܪܐ، ܒܚܙܝܐ ܝܬܘܢ ܐܗܐ ܩܛܪܐ ܕܐܗܐ ܨܠܡܐ. ܐܡܢܝ ܝܠܗ ܛܘܪܣܐ ܬܡܐ؟ ܠܐ ܐܝܕܐ ܕܒܪܢܫܐ ܝܗܒܬܐ ܝܠܗ ܬܡܐ، ܐܢܐ ܒܬܘ̈ܬܐ ܓܫܦܝܪ̈ܐ. ܗܘ ܡܢܕܝ ܬܚܡܢܝܬܘܢ ܒܘܬ ܩܕ ܐܗܐ ܫܟܠܐ، ܐܢܐ ܒܢܝܢܐ، ܐܢܐ ܟܡܐ ܫܢ̈ܐ ܗܘܐ ܬܡܐ. ܢܐܣܐ ܒܐܡܪܐ ܝܠܗ، ܐܢܐ ܗܝܟܠܐ ܦܝܫܐ ܒܢܝܐ 5 ܡܠܝܘܢ ܫܢ̈ܐ ܡܢ ܩܕܡ ܗܕܝܐ. ܡܢ ܬܡܢܝܬܐ ܠܐ ܕܝ ܟܠܝܐ ܝܢܐ ܠܐܩܠܝܗܝ. ܒܚܙܝܐ ܝܬܘܢ ܐܢܐ ܡܕܝܢܬ̈ܐ ܥܬܝܩ̈ܐ ܕܐܒܗ̈ܬܢ ܓܘ ܢܝܢܘܐ، ܕܘܪ ܫܪܘܟܢ، ܐܫܘܪ، ܒܒܠ، ܛܡܝܪܐ ܬܚܘܬ ܥܦܪܐ. ܬܫܥܝܬܐ ܒܕܝܪܐ ܝܠܗ ܠ3، 4000 ܫܢ̈ܐ. ܒܚܙܝܐ ܝܬܘܢ ܓܘ ܡܘܕܝ ܐܗܘܠ ܚܪܒܐ ܝܢܐ. ܚܙܝܡܘܢ ܐܢܐ ܒܢܝܢ̈ܐ ܠܡܪܣ، ܐܢܐ ܬܡܐ ܝܢܐ ܒܡܠܝܘܢ ܫܢ̈ܐ. ܗܠܐ ܟܝܢܝܗܝ ܨܠܡܝܗܝ ܚܘܡܝܐ ܝܢܐ. ܐܢ ܓܫܩܝܬܘܢ ܩܘܪܒܐ ܠܕܐܗܐ ܬܪܥܐ ܕܐܗܐ ܥܘܡܪܐ، ܚܙܝܬܘܢ ܐܬܘܬ̈ܐ ܨܨ̈ܐ ܟܬܝܒܐ ܠܕܗܘ ܓܘܕܐ، ܐܬܘܬ̈ܐ ܓܘܪ̈ܐ ܨܨ̈ܐ ܟܬܝܒܐ ܝܢܐ ܥܠܘܗ. ܐܢ ܡܕܝܬܘܢ magnifying glass ܥܠܝܗܝ ܒܚܙܝܬܘܢ ܝܢܐ ܐܬܘܬ̈ܐ ܨܨ̈ܐ، ܐܢܐ ܐܬܘܬ̈ܐ ܨܨ̈ܐ ܓܘܪ̈ܐ. ܝܥܢܝ ܐܚܬܘܢ ܘܐܢܝܬܐ ܕܝܘܟܘܢ. ܐܢܝ ܡܢܘܟܘܢ ܕܗܠܐ ܠܐ ܝܢܐ ܗܡܘܢܐ ܠܕܐܗܐ ܡܣܠܐ. ܐܢܐ ܒܢܝܢܐ، ܐܢܐ ܗܝܟܠܐ، ܒܡܘܕܝ ܐܘܪܚܐ ܡܦܪܡܝܬܘܢ ܩܐ ܕܝܝ؟ ܐܘܐ ܚܕ DVD ܚܕܬܐ ܝܠܗ. ܗܕܝܐ ܒܚܙܝܬܘܢ ܒܘܪܓܐ ܓܘ ܕܐܗܐ ܡܚܙܝܬܐ، ܐܢܐ ܒܬܘ̈ܬܐ، ܒܚܙܝܬܘܢ ܒܬܘ̈ܬܐ. ܗܕܝܐ camera pan ܕܐ، ܐܗܐ ܚܝܠܐ ܕܦܘܚܐ ܒܫܡܥܐ ܝܬܘܢ ܠܗ؟ ܐܘ ܕܚܝܠܐ ܕܦܘܚܐ ܝܠܗ ܓܘ ܕܐܗܐ. Okay. ܗܕܝܐ ܓܘ ܕܗܘ ܕܒܩܐ ܬܠܝܬܐ ܒܚܙܝܬܘܢ ܦܘܚܐ. ܩܠܐ ܕܦܘܚܐ ܕܗܕܝܐ ܝܠܗ ܠܡܪܣ. ܩܨ ܐܢܐ ܒܘܪܓܐ، ܐܢܐ ܕܝܬܘܢ ܒܚܙܝܐ ܥܠܗ ܗܕܝܐ. ܙܐ ܗܘ ܒܘܪܓܐ ܗܠ ܐܝܟܐ ܪܝܡܐ ܓܘ ܗܘܐ. ܡܢܝ ܝܠܗ ܛܘܪܣܗ؟ ܡܢܝ ܝܠܗ ܫܒܝܩܗ ܗܕܟܐ ܚܪܒܐ ܠܦܬܐ ܕܠܚܡܘ، ܝܢ ܡܪܣ، ܝܢ ܡܪܝܚ؟ لابد ܐܝܬܢ ܗܘܝܐ ܚܕ ܥܡܐ، ܚܕܟܡܐ ܐܢܫ̈ܐ، ܐܢ ܕܝܢܐ ܗܘܝܐ ܐܢܫܝ̈ܐ، ܝܢ ܒܪܢܫܝ̈ܐ، ܗܘܝܐ ܬܡܐ. ܐܢܐ ܒܢܝܢ̈ܐ ܒܢܝܐ ܝܢܐ، ܫܝܚܐ ܝܢܐ ܗܠܐ، ܒܢܝܐ ܝܢܐ، ܐܝܢܐ ܡܢ ܣܒܒ ܐܗܘܠܬܐ ܕܐܠܗܐ ܡܘܝܐ ܝܠܗ ܠܚܡܘ، ܐܝܟ ܕܪܒܐ ܓܗ̈ܐ ܡܘܝܐ ܠܐܟܐ ܠܐܪܥܐ، ܡܘܒܕܐ ܝܢܐ ܕܐܝ civilization، ܗܘ ܡܐ ܕܚܝܐ ܗܘܐ ܠܦܬܐ ܕܠܚܡܘ، ܫܒܩܝ ܘܥܪܩܝ ܡܢ ܬܡܐ، ܝܢ ܦܝܫܐ ܝܢܐ ܛܘܡܪܐ ܗܪ ܓܘ ܐܪܥܐ. ܚܙܝܡܘܢ ܐܢܐ ܒܢܝܢ̈ܐ ܨܠܡܘܢ ܩܐ ܓܢܘܟܘܢ، ܐܗܐ ܬܘܨ، ܐܗܐ ܥܦܪܐ، ܒܥܡܪܐ ܝܠܗ ܬܡܐ ܩܐ ܡܠܝܘܢ̈ܐ ܡܠܝܘܢ̈ܐ ܫܢ̈ܐ. ܐܡܘܕ ܚܕܝ ܡܢ ܬܡܢܝܐ ܗܠܐ ܐܝܬܠܢ ܚܕܟܡܐ ܢܝܫܢܩ̈ܐ ܕܐܢܐ ܒܢܝܢ̈ܐ. ܬܠܬܐ ܪܘܒܥܐ ܗܠܐ ܛܘܡܪܐ ܝܢܐ ܬܚܘܬ ܐܪܥܐ. ܐܢܐ ܒܢܝܢ̈ܐ ܒܚܙܝܐ ܝܬܘܢ، ܬܠܬܐ ܪܘܒܥܐ ܒܢܝܐ ܝܠܗ، ܗܕܝܐ ܨܠܝܐ ܝܠܗ ܠܬܚܬ. ܓܘ ܥܦܪܐ ܝܢܐ. ܐܢܐ ܐܢܐ ܒܬ ܚܫܒܢ ܝܗܘܐ ܡܬܘܬ̈ܐ ܙܥܘܪ̈ܐ، ܝܢ ܡܕܝܢܬ̈ܐ ܓܘܪ̈ܐ، ܒܥܕܢܐ ܕܐܢܐ ܐܢܢܩܝ̈ܐ، ܐܢܐ ܣܝܡ̈ܐ ܕܒܢܝܐ، ܕܝܢܐ ܚܪܝܐ ܠܦܬܐ ܕܠܚܡܘ. ܝܥܢܝ ܐܢܐ ممكن ܝܠܗ ܩܕ ܟܝܢܐ ܒܓܢܗ ܩܐ ܓܢܗ ܛܪܨ ܠܗ ܐܢܐ ܒܢܝܢ̈ܐ. ܩܕ ܐܡܪܝܬܘܢ ܐܢܐ ܚܕ ܡܢܕܝ، nature، ܟܝܢܐ ܛܘܪܨܐ ܠܗ ܡܢ ܓܢܗ ܩܐ ܓܢܗ. ܚܙܢ مثلا ܒܚܙܝܐ ܠܦܬܐ ܕܦܠܝܛܐ ܡܢ ܓܢܗ ܩܐ ܓܢܗ، ܚܕ ܡܫܛܚܐ ܒܚܙܬ، ܒܢܓܣܬܢ ܒܩܡܐ ܓܘ ܚܕ ܒܘܪܓܐ. ܐܘܐ ܩܠܐ ܕܝܬܘܢ ܒܚܙܝܐ ܕܝܗ ܦܘܚܐ، ܡܪܡܘܢ ܠܗ، ܐܠܗ ܗܘ ܦܘܚܐ ܕܝܠܗ ܡܚܝܐ ܠܦܬܐ ܕܠܚܡܘ ܗܕܝܐ، ܒܐܗܐ ܥܕܢܐ، ܝܥܢܝ ܡܢ ܩܕܡ، ܐܢܐ ܫܟܠܐ ܦܝܫܐ ܐܢܓܠܝܫܝ ܡܢ ܩܕܡ ܚܕ ܝܪܚܐ. ܚܙܝܡܘܢ ܦܘܚܐ، ܐܗܐ ܦܘܚܐ ܫܡܥܝܬܘܢ ܠܗ ܠܦܬܐ ܕܐܪܥܐ ܠܐܟܐ ܠܐ ܝܠܗ؟ ܗܪ ܗܘ ܦܘܚܐ ܝܠܗ ܕܫܡܚ ܠܗ ܠܐܪܥܐ. ܐܝܢܐ ܒܚܙܝܐ ܝܬܘܢ ܓܘ ܐܘܦܩܐ ܒܬܘ̈ܬܐ، ܡܬܘ̈ܬܐ ܙܥܘܪ̈ܐ، ܒܢܝܢ̈ܐ ܙܥܘܪ̈ܐ، ܗܘ ܓܪܐ، ܗܘ ܪܫܐ ܕܡܒܝܘܢܐ ܝܠܗ. ܚܙܝܡܘܢ ܠܐܟܐ، ܐܗܐ circle ܥܒܕܘ ܒܠܫܢܐ ܕܐܢܓܠܣ، ܐܗܐ ܚܕ ܬܘܩܢܐ ܝܠܗ، ܡܐܟ ܕܐܡܪ ܚܕ طيارة ܢܦܠܬܐ ܝܠܗ، ܚܕ ܡܢ ܕܐܢܝ UFOs ܢܦܠܬܐ ܝܠܗ، ܐܗܐ ܬܘܩܢܐ ܦܪܙܠܐ ܝܠܗ، ܝܥܢܝ ܚܫܐ ܕܝܠܗ ܢܦܝܠܐ ܠܦܬܐ ܕܠܡܘ. ܐܢܐ ܠܐ ܝܢܐ ܐܢܐ satellite ܕܐܡܪܝܟܐ ܫܘܕܪܢܐ ܠܡܘ ܢܦܝܠܐ ܬܡܐ. ܠܐ، ܚܕ ܡܢܕܝ ܦܪܝܫܐ ܝܠܗ. ܗܕܝ ܒܬ ܐܬܝ close up ܡܚܙܝ ܠܗ ܩܐ ܕܝܘܟܘܢ. ܐܝ ܝܠܗ ܚܕ ܬܘܩܢܐ، ܐܢ ܝܢܐ، ܐܢ ܡܪܟܒܝܬ̈ܐ ܕܐܢ ܢܘܩܐ ܝܬܒܝ ܗܘܘ ܓܘܗ، ܝܬܝ ܗܘܘ ܠܐܟܐ ܠܐܪܥܐ، ܝܥܢܝ ܝܣܩܝ ܗܘܘ ܠܢܒܝܪܘ. ܐܢܐ ܬܘܩܢ̈ܐ ܛܘܪܣ ܡܢ ܦܪܙܠܐ، iron، ܢܚܫܐ، ܐܢܐ طيارة ܕܝܗ ܝܗܘܐ، ܐܢܐ shuttles ܕܝܗ ܝܗܘܐ. ܬܠܬܐ ܡܢܗ ܒܠܫܢܐ، ܟܠܝܗܝ ܝܗܘܐ ܒܠܫܢܐ ܐܬܘܪܝܐ. ركوب علاني، ܡܪܟܒܬܐ، ܛܝܪܬܘ ܝܩܪܝ ܗܘܘ ܠܗܘܢ. ܐܢܐ ܫܡܢ̈ܐ ܡܢܝ، ܡܘܕܝ ܥܡܐ ܡܦܠܚ ܠܗܘܢ ܐܢܐ ܫܡܢ̈ܐ؟ ܫܒܘܩ ܡܢ ܐܫܘܪ̈ܝܐ. ܡܢܝ ܓܘ vocabulary ܕܝܗ، ܓܘ ܗܡܙܡܢ ܕܝܗ ܡܦܠܚܝ ܚܒܪܐ ܛܝܪܬܘ، ܝܢ ركوب علاني؟ ܐܗܐ ܓܪܫܢܐ ܐܘ ܝܠܗ ܒܚܙܝܬܘܢ ܐܗܐ ܫܟܠܐ، كاميرا ܡܓܘܓܘܢܐ ܥܠܘܗ، ܠܐ ܝܠܗ video. ܚܕ ܫܟܠܐ ܪܒܐ ܓܘܪܐ ܝܠܗ، كاميرا ܡܓܘܓܘܢܐ ܪܒܐ ܢܝܚܐ ܥܠܘܗ ܕܡܚܙܝ، ܡܚܙܘܝܢܐ ܩܝ̈ܐ، ܐܝܢܐ ܓܫܩܘܢ ܕܐܢܐ ܩܝ̈ܐ ܚܕܟܡܐ ܡܢܝܗܝ ܐܝܬ ܠܗܘܢ ܨܠܡܐ. ܡܥܢܝܘܗ ܝܠܗ ܬܠܬܐ ܪܘܒܥܐ ܝܢܐ ܗܠܐ ܬܚܘܬ ܥܦܪܐ، ܝܢܐ ܬܚܘܬ ܐܪܥܐ، ܡܐܟ ܕܐܢܐ ܡܕܝܢܬ̈ܐ ܥܬܝܩ̈ܐ ܕܐܒܗ̈ܬܢ ܓܘ ܐܬܪܐ ܕܒܝܬ ܢܗܪܝܢ. Wow، ܡܘܕܝ ܦܘܚܐ ܝܠܗ ܬܡܐ، ܡܘܕܝ قيامت ܝܠܗ ܬܡܐ. ܐܝܢܐ ܐܘܐ ܗܘܐ ܕܝܬܘܢ ܒܫܡܥܝܐ ܩܠܗ، ܠܐ ܝܠܗ ܢܫܡܬܗ، ܠܐ ܝܠܗ ܡܐܟ ܢܫܡܬܐ ܕܐܗܐ ܗܘܐ ܕܠܐܪܥܐ ܠܐܟܐ. ܐܝܬܢ ܪܒܐ ܕܢܕܓܝܬ̈ܐ ܟܝܡܝܝ̈ܐ ܓܘܗ، ܐܢܫܐ ܒܩܛܠ ܠܗ. ܚܕ ܒܪܢܫܐ ܡܐܟ ܕܝܘ ܕܝܘܟܘܢ ܠܐ ܡܨܐ ܚܝܐ ܠܦܬܐ ܕܠܡܘ ܒܢܫܡܬܐ ܕܐܗܐ ܗܘܐ ܬܡܐ. ܪܒܐ ܫܚܬܢܐ ܝܠܗ ܗܘܐ ܬܡܐ. ܗܕܟܐ ܝܠܗ ܒܐܡܪܐ ܐܢܐ ܢܐܣܐ. ܙܐ ܡܐ ܐܘܐ ܬܘܩܢܐ ܕܝܢ ܢܝܚܐ ܢܝܚܐ كاميرا zoom ܒܬ ܥܒܕܝ ܠܗ ܥܠܘܗ. ܐܘܐ ܝܠܗ ܚܕ ܡܢ ܕܐܢܐ ܡܪܟܒܝܬ̈ܐ، ܚܕ ܡܢ ܕܐܢܐ shuttles ܕܘܠܗ ܚܙܝ ܒܬܢܐ. ܐܘܐ ܡܘܕܝ ܝܠܗ؟ ܡܨܝܬܘܢ ܡܦܪܡܝܬܘܢ ܩܐ ܕܝܝ ܡܘܕܝ ܝܠܗ ܐܘܐ؟ ܠܐ ܝܠܗ ܚܕ ܚܝܘܢ، ܠܐ ܝܠܗ ܚܕ ܬܓܪܘܡܬܐ، ܝܥܢܝ skeleton، ܓܪܡܐ ܕܚܕ ܚܝܘܢ. ܕܘܢܐ circle ܥܒܕܐ ܩܐ ܕܝܘܟܘܢ ܕܐܗܐ ܪܘܫܡܐ ܒܪܢܓܐ ܣܡܘܩܐ. ܐܗܐ ܡܘܕܝ ܝܠܗ ܐܘܐ؟ ܚܕ ܡܢܘܟܘܢ ܐܝܬ ܡܦܪܡ ܠܗ ܩܐ ܕܝܝ؟ ܓܢܗ ܩܐ ܓܢܗ ܢܦܝܠܐ ܠܦܬܐ ܕܠܚܡܘ. ܝܥܢܝ ܐܡܪܬ ܒܠܟܐ ܚܕ ܢܘܢܐ ܪܒܐ ܓܘܪܬܐ ܝܠܗ. ܡܐܟ ܕܗܝ ܢܘܢܐ ܕܚܘܬ ܕܒܠܥ ܠܗ ܝܘܢܢ ܢܒܝܐ. ܫܚܪܐ ܝܠܗ ܟܠܗ ܕܝܠܗ ܩܝܕܐ. ܚܙܝܬܘܢ ܐܢܐ طيارة ܕܢܦܠܝ ܠܐܪܥܐ، ܒܬܪ ܕܐܙܠ ܚܙܝܬܘܢ ܟܠܗ ܫܚܪܐ ܝܠܗ ܥܠܗ، ܡܢ ܩܝܘܕܐ، ܡܢ ܢܦܛܐ. ܗܕܝ ܒܚܙܝܬܘܢ ܐܟܐ ܡܚܙܝܘܢܐ ܚܕ ܡܬܐ ܙܥܘܪܬܐ ܝܠܗ. ܚܕ ܡܬܐ ܙܥܘܪܬܐ ܝܠܗ، ܝܢ ܚܕ ܩܨܪܐ ܪܒܐ ܓܘܪܐ. ܐܝܬܠܗ ܚܕ ܡܫܛܚܐ ܬܡܐ ܕܘܟܬܐ ܛܘܠܬܐ ܕܓܘܬܐ ܕܐܩܠܐ ܝܠܗ، ܠܐ ܡܕܥ ܡܘܕܝ ܝܠܗ. ܐܝܢܐ ܗܕܝ ܒܚܙܝܬܘܢ ܢܝܚܐ ܢܝܚܐ ܒܓܪܫܝ ܠܗ كاميرا. ܥܠܠ ܒܚܙܝܬܘܢ nasa.gov. ܝܥܢܝ ܐܗܐ movie ܝܠܗ ܡܢ NASA, National Aeronautic and Space Administration.gov، ܝܥܢܝ Government of United States. ܐܗܐ video ܐܢܐ ܠܐ ܝܘܢ ܓܪܝܫܗ ܒܓܢܝ، ܝܥܢܝ ܥܒܘܕ ܓܪܝܫܗ ܐܗܐ video. ܐܗܐ video ܝܠܗ ܕNASA. ܒܚܙܝܬܘܢ ܥܠܠ، ܠܐܝܕܐ ܕܣܡܠܐ ܥܠܠ، ܝܥܢܝ left hand ܕܝܘܟܘܢ، ܒܐܡܪܐ credit.nasa.gov. ܙܐ ܢܝܚܐ ܢܝܚܐ ܒܓܪܐ، ܐܢܐ ܡܚܙܘܝܢܐ ܐܢܐ ܫܒܒܘܝܬ̈ܐ ܕܐܗܐ ܩܨܪܬܐ ܕܡܚܙܝ ܠܗ ܩܐ ܕܝܘܟܘܢ. ܒܚܙܝܬܘܢ ܨܠܡܐ ܡܢ ܬܚܘܬ ܐܪܥܐ ܦܠܝܛ، ܚܙܝܡܘܢ ܐܝܐ، ܚܙܝ، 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 ܐܘܐ ܩܨܪܐ ܟܡܐ ܓܘܪܐ ܝܠܗ. ܚܙܝ. ܗܕܝ ܒܓܪܫܝ ܠܗ كاميرا ܚܕܟܐ ܠܒܬܪܐ. ܚܙܝܬܘܢ ܩܡ ܕܝܗ ܐܝܬܢ ܚܕܪܬܐ ܪܒܐ ܪܘܚܬܐ، ܚܕ ܕܘܟܬܐ ܓܠܘܠܬܐ ܝܠܗ، ܡܐ ܚܕ stadium ܝܠܗ. ܒܝܕܥܝܬܘܢ ܐܗܐ ܫܟܠܐ ܟܡܐ ܪܚܩܐ ܓܪܝܫܗ ܝܢܐ ܡܢ ܕܐܗܐ ܕܘܟܬܐ؟ ܡܨܢ ܐܡܪܢ 100 ܡܝܠ̈ܐ، 50 ܡܝܠ̈ܐ ܪܚܩܐ ܓܪܝܫܗ ܝܢܐ. Perseverance. ܚܙܝܡܘܢ ܐܗܐ ܕܘܟܬܐ ܓܠܘܠܬܐ. ܐܡܢ ܝܠܗ ܛܘܪܣܐ ܗܕܟܐ ܓܠܘܠܬܐ؟ ܝܠܗ ܡܐܟ stadium. ܕܘܟܬܐ ܕܛܐܘܠܬܐ ܕfootball ܝܢ soccer. ܒܚܙܝܬܘܢ ܐܗܐ ܩܨܪܐ ܟܡܐ ܓܘܪܐ ܝܠܗ. So ܡܢܝ ܡܢܘܟܘܢ ܠܐ ܗܡܢ ܩܕ ܐܢܐ ܡܢܕܝܢ̈ܐ ܩܘܡܐ ܝܢܐ ܥܠ ܦܬܐ ܕܠܡܘ ܝܢ ܠܚܡܘ؟ ܘܢܐܣܐ ܒܓܢܗ ܒܐܡܪܐ ܝܠܗ، ܐܗܐ ܝܠܗ ܚܕ ancient civilization، ܡܕܝܢܝܘܬܐ ܥܬܝܩܬܐ ܕܦܝܫܬܐ ܒܪܝܬܐ ܥܠ ܠܚܡܘ، ܡܢ ܩܕܡ ܐܗܐ ܡܕܝܢܝܘܬܐ ܦܝܫܐ ܗܘܐ ܡܘܨܠܝܬܐ ܥܠ ܦܬܐ ܕܐܗܐ ܦܠܝܛܐ ܕܝܢ. ܙܐ ܡܚܙܘܝܐ ܝܢܐ ܬܠܚܐ ܕܐܗܐ ܕܘܟܬܐ. ܐܝ ܝܠܗ ܚܕ، ܐܢܐ ܒܬ ܚܫܒܢ ܚܕ ܡܕܝܢܬܐ ܝܠܗ، ܚܕ ܡܬܐ ܝܠܗ ܪܒܐ ܪܒܐ ܓܘܪܬܐ. ܬܠܬܐ ܪܘܒܥܐ ܗܠܐ ܝܢܐ ܬܚܘܬ ܥܦܪܐ ܓܘ ܐܪܨܐ ܝܢܐ، ܐܚܟܝ ܗܝ ܓܪܐ ܕܝܗ ܡܚܙܘܝܐ ܝܢܐ ܩܐ ܕܝܘܟܘܢ، ܕܝܠܗ ܥܠ ܦܬܐ ܕܠܚܡܘ. ܘܡܢܕܝ ܐܢܢܩܝܐ ܝܠܗ ܬܟܪܝܬܘܢ ܩܕ ܐܢܐ ܨܠܡܐ ܦܝܫܐ ܝܢܐ ܪܬܚܐ ܒܡܠܝܘܢ̈ܐ ܕܫܢ̈ܐ ܥܠ ܦܬܐ ܕܠܡܘ. ܐܝ ܒܣ ܡܠܝܢܬܐ ܝܗܘܐ ܩܐ ܕܝܝ. ܐܢܐ ܝܘܢ ܩܘܠܐ ܩܐ ܕܝܘܟܘܢ، ܟܠ ܚܕܟܡܐ ܝܪ̈ܚܐ ܡܚܙܚ ܠܘܟܘܢ ܐܢܐ ܡܫܟܚܝܬ̈ܐ ܚܕ̈ܬܐ ܕܝܢܐ ܡܫܟܘܚܐ ܠܡܘ. ܬܟܪܝܬܘܢ ܐܢܐ ܚܘܪܙܐ ܐܢܢܩܝܐ ܫܘܪܝܐ ܝܘܚ ܐܚܢܢ ܡܚܙܘܝܐ ܩܐ ܕܝܘܟܘܢ ܥܠ ܪܩܝܬܐ ܘܚܘܪܙܐ ܕܐܬܘܪ ܗܡ ܡܢ ܝܪܚܐ ܕܬܡܘܙ ܕܫܢܬܐ ܕܥܒܪ. ܐܝ ܩܐ ܕܝܢ ܝܠܗ ܚܕ ܚܕܘܬܐ ܪܒܬܐ، ܡܢ ܣܒܒ ܩܐ ܪܒܐ ܪܒܐ ܫܢ̈ܐ ܐܢܐ ܦܪܨܘܦܐܝܬ ܗܘܡܙܡܢ ܒܕܐܢܐ ܐܝ ܝܪܬܘܬܐ ܛܝܡܢܬܐ ܕܐܒܗ̈ܬܢ ܕܝܢܐ ܫܒܝܩܐ ܥܠ ܦܬܐ ܕܠܚܡܘ، ܠܡܘ، ܘܦܠܝܛܐ ܐܚܪܢܐ ܗܠܐ ܠܐ ܝܘܚ ܒܠܕ ܒܝܗ. ܐܗܐ ܚܕܘܬܐ ܓܪܓ ܗܘܝܐ ܚܕܘܬܐ ܪܒܬܐ ܕܟܠ ܚܕ ܐܫܘܪܝܐ ܘܐܫܘܪܝܬܐ، ܩܕ ܝܕܥܝܬܘܢ ܐܒܗ̈ܬܢ ܩܕܡܝ̈ܐ ܡܘܕܝ ܥܓܒܘܝܬ̈ܐ ܥܒܝܕܐ ܝܢܐ ܒܡܗܕܝܢܘܬܐ ܕܐܠܗܐ ܒܓܢܗ. ܠܐ ܚܘܕ ܪܫܐ ܕܓܢܗ، ܐܝܢܐ ܒܡܗܕܝܢܘܬܐ ܕܐܠܗܐ، ܗܘ ܐܠܗܐ ܕܣܘܦܝ ܠܗ ܠܫܢܗ ܘܫܡܗ ܐܝܟ ܚܕ ܗܝܡܢܬܐ ܓܘ ܐܝܕܬ̈ܐ ܕܥܡܐ ܐܫܘܪܝܐ. ܒܚܙܝܬܘܢ ܚܕܟܡܐ ܓܘܕܢ̈ܐ ܕܐܢܐ ܩܨܪ̈ܐ ܕܝܢܐ ܓܘ ܨܘܪܬܐ ܩܕܡܝܬܐ، ال-front wall، ܐܬܘܬ̈ܐ ܨܨ̈ܐ ܓܪܘܣܐ، ܟܠ ܡܢܕܝ ܝܗܘܐ ܡܐܟ ܩܘܡܬܐ ܕܝܗ ܓܪܘܣܐ. ܕܡܕܘܥܐ ܝܗܘܐ ܩܐ ܛܘܦܣܐ ܐܗܐ ܥܘܡܪܐ ܝܠܗ، ܗܘ shrine ܝܠܗ، ܗܝܟܠܐ ܝܠܗ، ܡܘܕܝ ܝܗܘܐ ܫܡܗ، ܠܡܢܝ ܣܓܕܝ ܗܘܘ ܓܘ ܕܐܗܐ ܥܘܡܪܐ ܝܢ temple ܝܢ shrine، ܫܡܢ̈ܐ ܦܪ̈ܝܫܐ ܝܢܐ ܒܣܓܕܐ. ܥܒܪܚ ܓܘ ܚܕ ܡܢܕܝ ܐܚܪܢܐ ܒܢܝ̈ ܐܘܡܬܢ ܐܬܘܪܝܬܐ، ܐܝܬܠܝ ܚܕܟܡܐ ܫܟܠ̈ܐ ܒܥܝܢ ܡܚܙܢ ܩܐ ܕܝܘܟܘܢ. ܐܢܝ ܝܗܘܘ ܚܕܟܡܐ ܒܬ ܩܒܪ̈ܘܬܐ ܒܡܬܚܐ ܕܐܢܝ ܫܢ̈ܐ ܐܚܪ̈ܝܐ ܕܡܘܫܟܚܐ ܠܗܘܢ ܓܘ ܨܝܢ ܝܗܘܐ، ܓܘ ܟܙܚܣܬܢ، ܐܡܪܚ ܠܗ ܓܘ ܐܣܝܐ ܪܚܩܐ. ܐܝܬܢ ܬܡܐ ܒܐܡܐ ܒܐܠܦ̈ܐ ܕܒܬ ܩܒܪ̈ܘܬܐ ܕܐܢܝ ܡܫܚܕܢ̈ܐ ܕܐܬܘܪ̈ܝܐ ܦܠܝܛ ܠܗܘܢ ܡܢ ܐܬܪܐ ܕܒܝܬ ܢܗܪܝܢ، ܕܐܢܝ ܓܒܢ̈ܐ ܕܢܝܢܘܐ، ܡܘܨܠ، ܕܐܢܝ ܓܒܢ̈ܐ، ܚܫ ܠܗܘܢ ܒܐܩܠܝܗܝ ܡܫܚܘܕܐ ܐܘܢܓܠܝܘܢ ܡܫܝܚܝܬܐ ܓܘ ܕܐܢܝ ܐܬܪ̈ܘܬܐ ܕܐܣܝܐ ܪܚܩܐ ܝܢ Far East. ܒܡܬܚܐ ܕܐܢܝ ܫܢ̈ܐ ܐܚܪ̈ܝܐ ܡܘܫܟܚ ܠܗܘܢ ܚܕܟܡܐ ܒܬ ܩܒܪ̈ܘܬܐ ܥܠ ܬܚܘܒܐ ܕܨܝܢ ܘܟܙܚܣܬܢ، ܕܝܗܘܐ ܬܡܐ ܛܘܡܪܝ ܐܢܝ ܐܘܢܓܠܣܛ̈ܐ، ܐܢܝ ܡܫܚܕܢ̈ܐ ܕܡܫܝܚܝܘܬܐ ܡܢ ܓܢܣܐ ܐܫܘܪܝܐ. ܗܘ ܕܡܚܙܝܡܘܢ ܠܗ ܫܟܠܐ ܩܕܡܝܐ، ܒܚܙܝܬܘܢ ܐܗܐ ܩܝܐ ܕܝܢܐ ܡܘܬܒܐ، ܝܠܗ ܚܕ ܩܝܐ ܥܠ ܚܕ ܡܢ ܒܬ ܩܒܪ̈ܘܬܐ ܕܐܬܘܪ̈ܝܐ. ܟܬܒܢ ܠܗ ܩܪܝܬܐ ܕܐܢܝ ܐܬܘܬ̈ܐ ܒܠܫܢܐ ܐܬܘܪܝܐ، ܚܕܟܡܐ ܡܢܝܗܝ ܝܢܐ ܒܐܬܘܬ̈ܐ ܕܣܪܢܓܠܝܘ، ܐܝܢܐ ܥܠ ܚܕ ܡܢܝܗܝ ܦܝܫܬܐ ܝܠܗ ܟܬܝܒܬܐ ܡܦܫܩܢܐ ܒܪ ܦܪܝܐ ܒܪ ܝܡܝܢܐ. ܦܫܩܢܐ ܝܢ translator، ܫܡܗ ܝܗܘܐ ܒܪ ܦܪܝܐ، ܒܪ ܡܥܢܝܐ ܒܪܘܢܐ، ܒܪ ܦܪܝܐ ܒܪ ܝܡܝܢܐ، ܝܢ ܒܪܘܢܐ ܕܦܪܝܐ، ܒܪܘܢܐ ܕܝܡܝܢܐ. ܗܕܟܐ ܐܢܐ ܒܩܪܝܢ ܚܕܟܡܐ ܡܢ ܕܐܢܝ ܐܬܘܬ̈ܐ. ܗܘ ܕܨܠܝܡܘܢ ܠܕܗܘ ܫܟܠܐ ܕܬܪܝ. ܒܚܙܝܬܘܢ ܐܗܐ ܨܠܝܒܐ ܝܠܗ ܨܠܝܒܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܦܝܫܐ ܡܘܬܒܐ ܥܠ ܒܝܬ ܩܒܘܪܐ ܕܚܕ ܡܢ ܕܐܢܝ ܐܘܢܓܠܣܛ̈ܐ ܐܫܘܪ̈ܝܐ ܕܡܫܚܘܕܐ ܝܗܘܐ ܗܝܡܢܘܬܐ ܡܫܝܚܝܬܐ ܓܘ ܨܝܢ، ܐܢܐ ܩܝ̈ܐ ܡܘܫܟܚܐ ܝܢܐ ܠܬܚܘܡܐ ܕܨܝܢ ܘܟܙܚܣܬܢ، ܝܢ ܠܕܝܢ border region. ܥܠܝܗܝ ܦܝܫܬܐ ܝܗܘܐ ܟܬܝܒܬܐ ܟܐܦ̈ܐ ܛܘܪ̈ܣܐ ܘܟܬܝܒ̈ܐ ܒܬ ܟܬܝܒܬܐ ܒܠܫܢܐ ܐܬܘܪܝܐ ܥܬܝܩܐ ܓܘ ܐܬܪܐ ܕܟܪܟܝܙܐ، ܗܠ ܓܘ China ܒܫܢܬܐ ܕ1368 ܦܝܫܐ ܝܗܘܐ ܡܘܫܟܚܐ ܥܠ حدود ܕChina. ܝܥܢܝ ܐܝ ܝܠܗ ܟܬܝܒܬܐ ܕܝܢܐ ܟܬܝܒܐ ܚܘܬ ܕܐܢܐ ܩܝ̈ܐ ܐܝܟܐ ܝܢܐ ܦܝܫܐ ܡܘܫܟܚܐ. ܩܪܢ ܩܐ ܕܝܘܟܘܢ ܚܕܐ ܓܗܐ ܐܚܪܬܐ. The gravestones with Assyrian epitaph go back to 1368 and 337, 72. They come from Almelig, a little frontier town near Lake Issyk Kul, next to the Chinese Kazakh border. ܝܥܢܝ ܐܗܐ ܒܝܬ ܩܒܘܪܐ ܕܐܢܐ ܩܝ̈ܐ ܒܚܙܝܬܘܢ ܠܗ ܦܝܫܐ ܝܗܘܐ ܡܘܬܒܐ ܬܡܐ ܫܢܬܐ ܕ1368، 1371، ܝܢ ܓܘ ܡܬܚܐ ܕܝܢ ܬܠܬ ܫܢ̈ܐ. ܐܗܐ ܡܕܝܢܬܐ ܕܝܢܐ ܐܢܐ ܡܘܫܟܚܐ ܓܘܗ ܫܡܗ ܝܗܘܐ ܐܠܡܠܟ. ܐܠܡܠܟ ܐܢܐ ܒܚܫܒܢ، ܡܠܟܐ، ܝܥܢܝ ܐܠܡܠܟ ܫܡܗ ܝܠܗ. ܕܝܗܘܐ ܐܒܗܬܢ ܐܘܢܓܠܣܛܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܡܫܘܬܐܣܐ ܥܠ ܬܚܘܡܐ ܕ، ܐܡܪܐ ܝܢܐ ܟܪܟܝܙܐ ܘChina ܫܢܬܐ ܕ1368. ܐܝܬܠܢ ܫܟܠܐ ܐܚܪܢܐ، ܥܒܘܕ ܡܪܝܙܝ ܠܗ ܩܐ ܕܝܘܟܘܢ ܥܠ computer، ܒܥܝܢ ܗܩ ܒܕܝܗ. ܐܢܐ ܫܟܠܐ، ܐܢܐ ܬܪܝ ܫܟܠܐ، ܐܢܐ ܬܪܝ ܝܗܘܐ ܩܝ̈ܐ ܡܘܬܒܐ ܝܢܐ ܥܠ ܒܝܬ ܩܒܘܪ̈ܬܐ، ܥܠ ܒܝܬ ܩܒܘܪ̈ܬܐ. ܐܢܐ ܝܗܘܐ ܓܘ China. ܓܘ ܐܝܪܢ، ܐܬܪܐ ܕܐܝܪܢ، ܒܝܕܥܝܐ ܝܬܘܢ، ܐܝܡܢ ܗܝܡܢܘܬܐ ܡܫܝܚܝܬܐ ܐܒܗܬܢ ܦܪܝܣܐ ܠܗ ܟܝܢܝܬܐ ܝܠܗ ܦܪܝܣܐ ܠܗ ܠܕܐܢ ܐܬܪ̈ܘܬܐ ܕܝܗܘܐ ܩܘܪܒܐ ܕܐܬܪܐ ܕܒܝܬ ܢܗܪܝܢ. ܘܐܬܪܐ ܩܕܡܝܐ ܗܠܒܬ ܝܗܘܐ ܐܬܪܐ ܕܐܝܪܢ، ܦܪܣ، ܟܕ ܐܘܢܓܠܣܛܐ ܐܬܘܪܝܐ ܩܡ ܟܠܗ ܚܫ ܠܗܘܢ ܠܡܕܢܚܐ، ܥܒܪܗܘܢ ܓܘ ܐܝܪܢ، ܐܦܓܢܣܬܢ، ܡܫܘܬܐܣ ܠܗܘܢ ܬܡܐ ܓܘ ܩܢܕܗܪ، ܓܘ ܐܦܓܢܣܬܢ ܚܕ ܟܘܪܣܝܐ ܕܡܝܛܪܘܦܘܠܝܛܐ ܬܡܐ ܩܐ ܪܒܐ، ܒܐܡܐ ܫܢ̈ܐ. ܥܕܬܐ ܕܡܕܢܚܐ ܐܝܬ ܗܘܐ ܠܗ ܚܕ ܟܘܪܣܝܐ ܕܡܝܛܪܘܦܘܠܝܛܐ ܓܘ ܕܐܗܐ ܡܕܝܢܬܐ ܕܩܢܕܗܪ، ܓܘ ܐܦܓܢܣܬܢ. ܒܬܪ ܗܕܟ ܥܒܪܗܘܢ ܓܘ ܐܬܪܐ ܕܗܢܕܣܬܢ، ܦܪܝܣܐ ܠܗܘܢ ܡܫܝܚܝܬܐ. ܠܐ ܟܠܝ ܬܡܐ، ܒܬܪ ܗܕܟ ܚܫ ܠܗܘܢ ܗܠ ܡܢܓܘܠܝܐ، ܗܠ ܐܬܪ̈ܘܬܐ ܕܨܝܢ، ܗܠ ܡܛܐ ܠܗܘܢ ܠܕܗܘ ܐܬܪܐ ܐܚܪܝܐ ܕܝܠܗ ܠܣܝܦܢܐ ܕܐܘܩܝܢܘܣ ܕPacific، ܡܢ ܕܐܗܐ ܓܒܐ ܡܥܪܒܝܐ ܕPacific. ܐܢܐ ܫܟܠܐ ܕܗܕܝܐ ܥܒܘܕ ܡܚܙܐ ܠܗ ܩܐ ܕܝܘܟܘܢ، ܐܢ ممكن ܝܠܗ ܥܒܘܕܐ. ܐܢܐ ܝܢܐ ܚܪܒܝܐ ܕܚܕ ܥܘܡܪܐ ܝܠܗ، ܚܕ ܕܝܪܐ ܝܠܗ، ܒܠܫܢܐ ܐܝܪܢܝܐ ܩܪܝ ܠܗ ܩܠܥܐ ܚܪܒܝ، ܝܥܢܝ ܩܠܥܐ ܚܪܒܝ ܝܠܗ، ܠܐ؟ ܚܪܒܝ ܕܠܐ ܝܠܗ ܚܒܪܐ ܐܬܘܪܝܐ. ܩܠܥܐ ܚܪܒܝ، ܠܫܢܐ ܦܪܣܝܐ ܝܠܗ، ܡܥܢܝܐ ܝܠܗ ܚܕ ܩܠܥܐ، ܚܕ ܡܕܝܢܬܐ، ܝܢ ܚܕ ܩܨܪܐ، ܦܝܫܐ ܚܪܝܒܐ ܝܠܗ، ܚܪܒܝ ܕܝܗ ܐܚܟܝ ܡܚܙܘܝܢܐ ܩܐ ܕܝܘܟܘܢ. ܐܬ ܐܠܬܘ ܒܫܢ ܠܗ ܗܘ ܣܝܓܐ، ܥܒܕܢ ܡܨܠܝܬܘܢ ܠܗ ܟܡܪܐ ܐܠܬܘ ܚܕܟܐ. ܠܐ لازم، ܠܐ، ܠܐ، ܒܚܫܒܢ ܟܠܗ ܐܝܐ ܡܥܢܝܘܗ ܐܝܐ ܝܠܗ. ܐܘܟܝ. ܐܘܦ ܙܐ ܓܘ ܕܐܗܐ ܡܕܝܢܬܐ ܕܒܚܙܝܐ ܝܬܘܢ، ܐܡܪܢ ܐܗܐ ܝܠܗ ܩܘܪܒܐ ܕܡܕܝܢܬܐ ܕܐܝܪܢܝܐ ܕܝܩܪܝ ܠܗ، ܐܚܢܢ ܐܬܘܪ̈ܝܐ ܩܪܚ ܗܘܐ ܠܗ ܢܨܪܦܘܪ. ܢܨܪܦܘܪ، ܒܚܫܒܢ ܦܪܣܝܐ ܩܪܝ ܠܗ ܢܝܫܦܘܪ، ܝܩܪܝ ܠܗ. ܝܩܪܝ ܠܗ ܢܝܫܦܘܪ. ܗܕܟܐ ܒܚܫܒܢ ܝܩܪܝ ܠܗ. ܝܥܢܝ ܐܝܬ ܠܗ ܚܕ ܫܡܐ ܟܬܝܒܐ ܥܠܗ، ܐܝܢܢ ܢܢ ܣܟܬ، ܗܕܟܐ ܫܡܐ ܐܝܬ ܠܗ. ܒܢܝ̈ ܐܘܡܬܢ ܐܬܝܢܐ ܡܢ ܐܝܪܢ ܐܢܝ ܒܘܫ ܙܘܕܐ ܒܝܕܥܝ ܠܗ ܫܡܢ̈ܐ. ܒܩܪܐ ܠܗ، ܝܩܪܢܐ ܩܐ ܕܝܘܟܘܢ ܐܡܪܐ، Ornament discovered in Nishapur, northeast Iran, showing the following Assyrian letters. ܡܚܙܝܡܘܢ ܠܗ ܫܟܠܐ ܐܚܪܢܐ ܒܚܫܒܢ ܒܘܫ ܒܬ، ܐܗܐ ܡܣܠܐ ܒܬ ܡܩܘܚ ܠܗ ܩܐ ܕܝܘܟ ܙܐ. ܐܢܝ ܝܢܐ ܡܐܢ̈ܐ، ܡܐܢ̈ܐ ܕܚܠܛܐ، ܐܬܘܪ̈ܝܐ ܐܟܠܝ ܗܘܘ ܓܘܝܗܝ. ܒܚܙܝܐ ܝܬܘܢ ܓܘ ܡܐܢܐ ܐܝܬܢ ܚܒܪܐ ܕܐܠܗܐ ܒܠܫܢܐ ܐܬܘܪܝܐ ܟܬܝܒܐ ܐܠܗܐ، ܚܒܪ̈ܢܐ ܐܚܪ̈ܢܐ ܒܐܬܘܬ̈ܐ ܕܐܠܦ ܒܝܬ. ܐܝ ܝܠܗ ܓܘ ܕܪܐ ܕܬܫܥܐ ܡܢ ܒܬܪ ܡܫܝܚܐ. ܐܢܝ ܡܐܢ̈ܐ ܕܚܠܬܐ ܦܝܫܐ ܝܢܐ ܚܙܝܐ ܓܘ ܡܕܝܢܬܐ ܕܢܨܪܦܘܪ. ܐܒܗ̈ܬܢ ܩܪܝ ܗܘܘ ܠܗ ܢܨܪܦܘܪ، ܐܝܪܢܝ̈ܐ ܗܕܝܐ ܩܪܝ ܠܗ ܢܝܫܦܘܪ، ܝܠܗ ܓܘ غرب ܡܕܢܚܐ ܕܐܝܪܢ، ܝܢ north east ܕܐܝܪܢ، ܐܗܐ ܡܕܝܢܬܐ ܕܢܝܫܦܘܪ. ܐܝܟ ܡܕܟܘܪܢ ܐܢܝ ܬܪܝ ܝܢܐ ܡܐܢ̈ܐ ܕܚܠܬܐ، ܝܢ ܒܫܩܦ ܝܠܗ ܚܕ ܡܢܗ، ܝܢ ܬܪܘܢܬܐ ܒܫܩܦ ܡܢܝ ܝܕܥ، ܐܝܢܐ ܝܢܐ ܡܐܢ̈ܐ، ܦܚܪ̈ܐ ܝܢܐ ܠܐ ܒܚܠܛܐ. ܐܢܝ ܕܦܝܫ ܠܗܘܢ ܡܘܫܟܚܐ ܓܘ ܐܬܪܐ ܕܐܝܪܢ، ܓܘ ܕܪܐ ܕܬܫܥܐ ܡܢ ܒܬܪ ܡܫܝܚܐ. ܒܠܟܐ ܕܐܡܪܝܬܘܢ ܐܢܐ ܡܐܝܟܐ ܝܕܥܬ ܐܢܝ ܐܬܘܪ̈ܝܐ ܝܢܐ؟ ܘܒܚܙܝܐ ܝܬܘܢ ܐܬܘܬ̈ܐ ܕܐܠܦ ܒܝܬ. ܐܗܐ ܡܐܢܐ ܕܝܠܗ ܠܐܝܕܐ ܣܡܠܐ ܕܝܘܟܘܢ، left hand، ܓܫܩܘܢ ܠܥܠ، ܚܘܫܘܢ ܩܘܪܒܐ ܠܫܘܫܐ ܕܚܙܘ ܚܙܝܡܘܢ، ܠܥܠ ܟܬܝܒܐ ܝܢܐ ܫܡܐ ܕܐܠܗܐ. ܐܢ ܬܪܝ ܚܒܪ̈ܢܐ ܐܚܪ̈ܢܐ ܚܘܬܐ ܠܐ ܡܨܝܐ ܩܪܢ ܠܗܘܢ. ܒܩܪܝܐ ܝܘܢ ܚܒܪܐ ܕܚܢܢܝܘ، ܚܢܢܝܘ، ܝܢ ܝܘܚܢܢ، ܚܕ ܚܒܪܐ ܒܩܪܝܐ. ܚܒܪ̈ܢܐ ܪܒܐ ܙܥܘܪ̈ܐ ܐܝܢܐ ܟܬܝܒܐ ܠܫܢܐ ܕܐܠܦ ܒܝܬ، ܐܬܘܬ̈ܐ ܕܐܠܦ ܒܝܬ ܝܠܗ ܐܠܗ. ܐܕܝ ܝܠܗ ܓܒܐ ܕܝܡܝܢܐ، right hand ܕܝܘܟܘܢ، ܕܝܠܗ ܒܘܫ ܒܗܪܢܐ، ܐܘ ܕܒܚܙܝܬܘܢ ܟܬܝܒܐ ܝܢܐ ܐܠܗ ܫܢܬܐ ܦܪܣܝܬܐ، ܒܠܫܢܐ ܥܪܒܝܐ ܟܬܝܒܐ ܝܢܐ 838401. ܐܝ ܟܬܝܒܬܐ ܕܠܥܠ ܢܡܒܘܪܐ ܟܬܝܒܐ ܝܢܐ 2251، ܝܢ 2251. ܐܗܐ ܡܘ ܫܢܬܐ ܝܠܗ؟ 225. ܠܐ ܝܠܗ ܫܢܬܐ ܡܫܝܚܝܬܐ، ܠܐ ܝܠܗ ܫܢܬܐ ܐܫܘܪܝܬܐ، ܝܢ ܫܢܬܐ ܥܪܒܝܬܐ ܝܠܗ، ܝܢ ܫܢܬܐ ܕܦܪܣܝܐ ܝܠܗ. ܝܢ ܗܘ ܣܝܩܘܡܐ ܕܝܗ. ܐܚܟܝ ܐܠܬܘ ܒܚܙܝܬܘܢ ܐܬܘܬܐ ܕܚܝܬ، ܘܘ، ܨܕܐ، ܠܥܠ ܡܢܗ ܒܚܙܝܬܘܢ ܒܐܬܘܬ̈ܐ ܕܣܛܪܢܓܝܠܝܘ، ܝܢ ܐܬܘܬ̈ܐ ܣܦܪܝܐ، ܗܐ ܘܐܠܦ ܒܚܘܬܡܐ. ܡܢ ܕܐܗܐ ܒܝܕܥܝܐ ܝܘܚ ܩܕ ܐܢܝ ܡܐܢ̈ܐ ܦܝܫܐ ܬܘܪܨܐ ܒܝܕ ܐܢܝ ܐܘܢܓܠܣܛ̈ܐ، ܐܢܝ ܡܫܚܕܢ̈ܐ ܕܐܫܘܪ̈ܝܐ ܕܚܫ ܠܗܘܢ ܡܫܚܘܕܐ ܗܝܡܢܘܬܐ ܡܫܝܚܝܬܐ، ܗܝܡܢܘܬܐ ܡܫܝܚܝܬܐ ܓܘ ܕܐܢܝ ܐܬܪ̈ܘܬܐ ܕܝܒܫܬܐ ܕܐܣܝܐ، ܝܥܢܝ continent of Asia. ܐܝܟ ܡܘܬܒܠܝ ܩܐ ܕܝܘܟܘܢ، ܩܕܡܝܬܐ ܟܠܗ ܚܫ ܠܗܘܢ، ܥܒܪܘܢ ܓܘ ܐܪ̈ܥܬܐ ܕܐܝܪܢ، ܒܥܕܐ ܓܘ ܐܦܓܢܣܬܢ، ܗܢܕܣܬܢ، ܒܥܕܐ ܚܫ ܠܗܘܢ ܐܬܪ̈ܘܬܐ ܪ̈ܚܝܩܐ، ܣܩ ܠܗܘܢ ܚܕܟܡܐ ܠܥܠ ܓܘ China، ܚܫ ܠܗܘܢ ܣܝܠܢ، ܐܢܝ ܐܬܪ̈ܘܬܐ ܐܚܪ̈ܢܐ ܕܦܝܫܢ̈ܐ ܓܘ ܝܒܫܬܐ ܕܐܣܝܐ. ܚܕܟܡܐ ܡܢ ܡܫܚܕܢ̈ܐ ܕܝܢ ܠܐ ܚܫ ܠܗܘܢ ܠܡܕܢܚܐ، ܚܫ ܠܗܘܢ ܬܝܡܢܐ. ܨܠܐ ܠܗܘܢ ܓܘ ܕܐܢܝ ܕܥܪܒܝܐ، ܒܕܡܘܬ ܓܙܪܬܐ ܕSaudi Arabia، قطر، يمن، عمان، ܗܠ ܐܒܗ̈ܬܢ ܗܘܐ ܠܗܘܢ ܬܡܐ ܐܝܡܢ ܡܘܚܡܕ، ܫܠܡܐ ܕܐܠܗܐ ܥܠܘܗ، ܢܒܝܐ ܕܡܫܠܡܢ̈ܐ ܐܬܐ ܠܗ ܓܘ ܐܝܬܘܬܐ، ܗܡ ܡܢ ܣܘܪܘܬܗ، ܩܡ ܠܗ ܓܘ ܕܐܗܐ ܟܠܦܬ ܒܢܝ̈ ܩܘܪܝܫ، ܐܗܐ ܡܬܐ ܕܝܗ ܩܘܪܝܫ ܫܡܗ ܗܘܐ، ورقة بن نوفل، ܬܡܐ ܝܡܪܝ ܩܕ ܟܠܦܬ ܕܡܘܚܡܕ ܝܗܘܐ ܡܫܝܚܝܬܐ، ورقة بن نوفل، ܝܗܘܐ ܐܝܩܪܐ ܝܠܗ ܐܦܣܩܘܦܐ ܕܡܟܐ، ܝܗܘܐ ܡܫܝܚܝܐ، ܬܒܥܢܐ ܠܥܕܬܐ ܕܡܕܢܚܐ ܕܐܬܘܪ̈ܝܐ. So ܡܘܚܡܕ ܐܝܡܢ ܓܪܘܣ ܠܗ ܓܘ ܕܐܢܝ ܫܢ̈ܐ ܕܥܠܝܡܘܬܐ ܕܝܗ، ܝܗܘܐ ܡܫܝܚܝܐ. ܐܝܡܢ ܓܘ ܥܠܝܡܘܬܗ ܦܝܫ ܠܗ ܡܘܠܦܐ ܩܪܝܬܐ ܘܟܬܒܬܐ ܒܠܫܢܐ ܐܬܘܪܝܐ، ܐܝ ܩܘܪܐܢ ܩܕܡܝܬܐ ܕܦܝܫܬܐ ܗܘܐ ܟܬܝܒܬܐ، ܝܗܘܐ ܦܝܫܬܐ ܟܬܝܒܬܐ ܒܠܫܢܐ ܐܬܘܪܝܐ، ܐܬܘܬ̈ܐ ܕܐܠܦ ܒܝܬ. ܟܕ ܡܘܚܡܕ ܓܘܪܘܣ ܠܗ ܒܥܠܝܡܘܬܗ، ܩܡ ܗܘܐ ܠܗ ܪܒܝ ܐܚܪܢܐ، ܚܕ ܡܢܝܗܝ ܫܡܗ ܗܘܐ ܣܪܓܝܣ ܒܚܝܪܐ، ܗܘ ܐܚܪܢܐ ܝܗܘܐ ܫܡܗ ܥܕܣܐ ܕܢܝܢܘܐ، ܚܕ ܐܚܪܢܐ ܐܝܬ ܗܘܐ ܠܗ ܫܡܗ ܚܕ ܐܦܣܩܘܦܐ، ورقة بن نوفل ܝܗܘܐ ܩܕܡܝܐ، ܣܪܓܝܣ ܒܚܝܪܐ، ܣܪܓܝܣ ܒܚܝܪܐ ܚܕ ܝܘܡܐ ܡܘܚܡܕ ܥܒܝܪܐ ܗܘܐ ܓܘ ܕܐܗܐ ܗܝܟܠܐ ܕܝܗ، ܝܥܢܝ ܥܘܡܪܐ ܕܝܗ، ܕܝܪܐ ܕܝܗ، ܓܘܫܩܐ ܒܝܗ، ܢܘܒܝܐ ܒܝܗ، ܐܡܝܪܗ ܐܢܬ ܒܬ ܗܘܬ ܚܕ ܐܢܫܐ ܪܒܐ ܓܘܪܐ ܓܘ ܥܪܒܝܘܬܐ. ܝܥܢܝ ܐܠܗܐ ܒܬ ܗܘܐ ܓܘܪܐ ܕܥܪܒܝܘܬܐ. ܗܪ ܗܕܟ ܗܘܐ ܠܗ. ܡܘܚܡܕ ܐܝܡܢ ܓܘܪܘܣܬܐ ܒܩܘܡܬܐ، ܐܝܡܢ ܕܝܠܢܐܝܬ ܫܘܚܠܦܐ ܠܗ ܗܝܡܢܘܬܐ ܡܫܝܚܝܬܐ، ܬܘܪܨ ܠܗ ܩܐ ܓܢܗ ܚܕܐ ܗܝܡܢܘܬܐ ܚܕܬܐ ܐܝܡܢ ܓܘܓ ܠܗ ܡܢ ܡܟܐ ܠمدينة. So ܓܘܓܬܐ ܕܡܘܚܡܕ ܡܢ ܡܟܐ ܠمدينة ܟܐ ܩܪܝ ܠܗ السنة الهجرية. ܣܝܩܘܡܐ ܕܥܪ̈ܒܝܐ، ܫܢܬܐ ܩܕܡܝܬܐ ܕܣܝܩܘܡܐ ܕܐܬܘܪ̈ܝܐ ܫܪܐ ܐܝܡܢ ܡܘܚܡܕ ܡܛܐ ܠܗ ܠمدينة. So ܐܝܡܢ ܡܛܐ ܠܗ ܓܘ مدينة ܡܘܚܡܕ ܬܡܐ، ܟܕ ܒܟܬܗ ܡܘܢܝܚܬܐ ܝܗܘܐ، ܒܟܬܗ ܝܗܘܐ ܡܫܝܚܝܬܐ، ܬܡܐ ܒܪܐ ܠܗ ܩܐ ܓܢܗ ܚܕܐ ܗܝܡܢܘܬܐ ܚܕܬܐ. ܗܘܐ ܠܗ ܡܫܠܡܢܐ، إسلام، ܡܫܠܡܢܘܬܐ ܡܥܢܝܐ ܫܠܡܬܐ، ܫܠܡ ܠܗ ܠܚܕܐ ܗܝܡܢܘܬܐ ܚܕܬܐ ܕܒܪܝܐ ܠܗ ܓܢܗ ܩܐ ܓܢܗ. ܣܒܒ ܐܢܐ ܡܫܚܕܢ̈ܐ ܕܐܬܘܪ̈ܝܐ ܕܝܗܘܘ ܬܡܐ ܡܘܠܦ ܠܗܘܢ ܩܪܝܬܐ ܟܬܒܬܐ، ܒܪܐ ܠܗܘܢ ܩܐ ܥܪ̈ܒܝܐ ܐܗܐ ܐܬܘܬ̈ܐ ܕalphabet ܕܝܗܝ، ܡܫܚܕܢ̈ܐ ܕܐܬܘܪ̈ܝܐ ܒܪܝܐ ܠܗܘܢ ܩܐ ܓܢܗ. ܡܢ ܐܬܘܬ̈ܐ ܕܐܠܦ ܒܝܬ، ܒܚܙܝܬ ܠܗܘܢ ܪܬܡܐ ܕܝܗܝ ܝܠܗ ܡܐܟ ܐܠܦ ܒܝܬ ܓܡܠ، ܐܝܢܐ ܒܝܕ ܐܬܘܬ̈ܐ ܕܝܗܝ ܕܓܪܝܫܐ ܠܗܘܢ ܚܕܝܬܐܝܬ، ܐܗܐ ܚܘܕܝܘܬܐ ܥܒܕ ܠܗ، ܐܗܐ ܪܬܡܐ ܕܐܬܘܬ̈ܐ ܕܐܠܦ ܒܝܬ ܚܘܡܝ ܠܗܘܢ، ܐܚܟܝ ܡܘܦܠܚ ܠܗܘܢ ܩܐ ܓܢܝܗܝ ܚܕܟܡܐ symbols، ܩܕ ܪܡܙܝ ܗܘܘ ܠܐܠܦ، ܪܡܙܬܐ ܥܒܕܝ ܗܘܘ ܠܐܠܦ ܒܝܬ، ܗܪ ܗܕܟ ܥܪ̈ܒܝܐ ܐܗܐ ܫܘܠܐ ܥܒܝܕܘܢܐ. So ܡܘܚܡܕ ܐܝܡܢ ܡܛܐ ܠܗ ܓܘ مدينة، ܐܝ ܝܠܗ السنة الهجرية الأولى ܟܐ ܩܪܝ ܠܗ، ܒܬܪ ܕܐܬܝܐ ܝܢܐ ܗܠ ܕܐܢܐ ܥܕܢܐ ܕܐܚܪܝܐ، ܣܒܒ ܥܪܒܝܘܬܐ ܡܫܠܡܢܘܬܐ ܐܝܬ ܠܗܘܢ ܣܝܩܘܡܐ ܕܓܢܝܗܝ. ܐܚܢܢ ܐܡܪܚ ܐܕܝܐ ܓܘ ܫܢܬܐ 2022 ܫܢܬܐ ܡܫܝܚܝܬܐ ܝܘܚ، ܐܢܝ ܕܐܝܬ ܠܗܘܢ ܣܝܩܘܡܐ ܕܓܢܝܗܝ. ܐܝܟ ܨܝܢܝ̈ܐ ܐܝܬ ܠܗܘܢ ܣܝܩܘܡܐ ܕܓܢܝܗܝ. ܐܢܝ ܟܠ ܫܘܚܠܦ̈ܐ ܐܬܐ ܠܗܘܢ ܓܘ ܗܝܡܢܘܬܐ ܕܡܘܚܡܕ ܝܗܘܐ ܥܠ ܐܝܕܬܐ ܕܡܫܚܕܢ̈ܐ ܐܫܘܪ̈ܝܐ. ܫܡܢ̈ܐ ܐܡܝܪܐ ܝܠܗ ܩܐ ܕܝܘܟܘܢ. ܐܝܐ ܕܐ ܐܘܦ ܚܕ ܦܪܨܘܦܐ ܠܐ ܡܨܐ ܥܠܕܝ ܠܗ ܓܢܗ ܐܡܪ ܠܐ ܗܕܟܐ ܠܐ ܝܠܗ ܗܘܝܬܐ، ܗܘܝܬܐ ܝܠܗ ܗܕܟܐ. ܗܘܝܬܐ ܝܠܗ ܗܕܟܐ. ܐܬܝܚ ܡܚܙܢܘܟܘܢ ܚܕ ܬܪܝ ܫܟܠ̈ܐ ܪܒܐ ܬܫܥܝܬܢܝ̈ܐ. ܡܢ ܩܕܡ ܚܕܟܡܐ ܫܒܘܥ̈ܐ ܗܡܙܘܡܐ ܝܘܚ ܒܘܬ ܕܐܗܐ ܡܕܝܢܬܐ ܕܐܕܣܐ، ܝܥܢܝ ܐܘܪܗܝ. ܝܗܘܐ ܐܪܫܟܝܬܐ، capital ܕܐܗܐ ܡܠܟܘܬܐ ܕܐܣܪܘܢܐ. ܝܥܢܝ ܡܠܟܘܬܐ ܕܐܬܘܪ̈ܝܐ ܡܫܘܬܣܐ ܠܗ ܓܢܗ، ܩܐ ܓܢܗ ܓܘ ܐܘܪܗܝ. ܐܘܪܗܝ ܝܠܗ ܐܕܝܐ ܓܘ ܐܪܥܬܐ ܕܬܘܪܟܝܐ، ܩܘܪܒܐ ܕܬܚܘܡܐ ܕܬܘܪܟܝܐ ܘܣܘܪܝܐ ܝܠܗ ܠܕܐܢܝ ܓܒܢ̈ܐ. ܐܝܡܢ ܢܝܢܘܐ ܢܦܠ ܠܗ، ܥܠ ܐܝܕܬܐ ܕܐܢܝ ܡܢܕܐܝ̈ܐ ܘܐܢܝ ܐܫܘܪ̈ܝܐ ܕܝܗܘܘ ܒܚܝܐ، ܡܢܕܐܝ̈ܐ ܠܐ ܡܝܕܝ̈ܐ، ܡܢܕܐܝ̈ܐ، ܗܘܝܪܗ ܒܡܕܝ̈ܐ، ܥܕܢܐ ܕܢܒܘܦܘܠܨܪ، ܐܘ ܕܝܗܘܐ ܚܕ ܡܠܟܐ ܐܫܘܪܝܐ، ܓܢܣܐ ܐܫܘܪܝܐ، ܚܟܘܡܐ ܓܘ ܒܒܠ. ܢܝܢܘܐ ܫܩܝܠܐ ܠܗܘܢ ܫܢܬܐ ܕ612. ܐܝܢܐ ܡܬܐ ܕܐܫܘܪ ܠܐ ܢܦܠ ܠܗ ܗܠ ܒܬܪ ܐܫܬܐ ܫܢ̈ܐ ܡܢ ܒܬܪ ܗܕܐ. ܣܒܒ ܡܠܟܐ ܐܬܘܪܝܐ ܝܗܘܐ ܚܕ ܪܒ ܚܝܠܐ، ܐܝܡܢ ܐܫܘܪ ܒܢܝܦܠ ܘܒܢܝ̈ ܒܝܬܘܬܗ ܡܘܢܝܚ ܠܗܘܢ ܓܘ ܡܕܝܢܬܐ ܕܢܝܢܘܐ، ܐܗܐ ܪܒ ܚܝܠܐ field marshal ܝܠܗ، ܬܪܬܢ ܝܗܘܐ، ܐܫܘܪ ܝܘܒܠ ܬܪܝܢܐ، ܫܩܠ ܠܗ ܡܫܬܐܠܢܘܬܐ ܕܐܬܪܐ، ܐܚܟܝ ܗܘ ܚܕ ܬܫܥܐ ܪܒ ܚܝܠܐ ܐܚܪܢܐ ܡܢܗ، ܥܪܩ ܠܗܘܢ ܡܢ ܕܗܘ ܡܥܠܬܐ، ܗܘ gate ܡܥܪܒܝܐ ܕܡܕܝܢܬܐ ܕܢܝܢܘܐ، ܥܪܩ ܠܗܘܢ ܠܘܬ ܐܘܪܗܝ. ܓܘ ܐܪܥܬܐ ܕܬܘܪܟܝܐ ܝܠܗ. ܬܡܐ ܡܫܘܬܣ ܠܗܘܢ ܚܕ ܡܠܟܘܬܐ ܩܐ ܓܢܗ. ܝܥܢܝ ܒܢܘܪܐ ܕܡܬܐ ܕܐܫܘܪ ܚܘܡܝܐ ܠܗܘܢ ܩܐ ܚܕ ܐܫܬܐ ܫܢ̈ܐ، ܫܒܥܐ ܫܢ̈ܐ ܐܚܪܢܐ. ܐܘܪܗܝ ܝܘܪܘܦܢܝ̈ܐ ܩܪܝܐ ܠܗܘܢ ܐܕܣܐ، ܝܗܘܐ seat of government ܕܡܬܐ ܕܐܫܘܪ ܗܘܐ ܠܗ ܩܐ ܐܫܬܐ ܫܢ̈ܐ. ܡܢ ܒܬܪ ܐܫܬܐ ܫܢ̈ܐ ܗܪ ܐܘܐ ܢܒܘܦܘܠܨܪ ܐܘܐ ܐܫܘܪܝܐ ܕܝܗܘܐ governor ܕܒܒܠ، ܚܘܝܕ ܠܗ ܡܢ ܦܪܥܘܢ ܕܡܨܪ، ܡܢ ܕܐܗܐ ܓܒܐ ܡܥܪܒܝܐ، ܐܬܐ ܠܗܘܢ ܬܪܘܢܬܝܗܝ ܚܝܠܘ̈ܬܐ ܡܚܝ ܠܗܘܢ ܠܐܘܪܗܝ ܘܢܦܠܐ ܠܗ ܫܘܠܛܢܐ ܕܐܫܘܪ ܝܘܒܠ، ܡܠܟܐ ܐܫܘܪ ܝܘܒܠ ܬܪܝܢܐ. ܓܘ ܕܐܗܐ ܐܘܪܗܝ، ܡܢ ܩܕܡ ܡܫܝܚܐ ܒ130، 140 ܫܢ̈ܐ ܐܬܘܪ̈ܝܐ ܗܪ ܦܝܫ ܠܗܘܢ ܓܘ ܐܘܪܗܝ، ܡܫܘܬܣ ܠܗܘܢ ܩܐ ܓܢܝܗܝ ܚܕ ܡܠܟܘܬܐ ܚܕܬܐ. ܐܬܘ ܡܫܘܬܣ ܠܗܘܢ ܡܕܝܢܬܐ ܚܕ ܡܠܟܘܬܐ ܚܕܬܐ ܩܐ ܓܢܝܗܝ ܓܘ ܐܕܝܒܝܢ، ܝܢ ܐܪܒܝܠ، ܓܘ ܢܝܢܘܐ، ܠܒܐ ܕܐܬܘܪ، ܐܘܦ ܙܐ ܓܘ ܦܢܝܬܐ ܕܐܫܘܪ ܥܬܝܩܬܐ، ܘܨܠܝ ܗܠ ܩܛܪ ܘܒܚܪܝܢ. ܬܡܐ ܡܫܘܬܣ ܠܗܘܢ ܩܐ ܓܢܝܗܝ ܐܢܝ ܡܠܟܘܝ̈ܬܐ ܙܥܘܪ̈ܐ. ܐܢܝ ܐܡܪܚ ܠܗܘܢ city states. ܓܘ ܐܘܪܗܝ، ܗܪ ܡܢ ܫܢܬܐ ܕ130، 139 ܗܠ 210 ܡܢ ܒܬܪ ܡܫܝܚܐ، 35 ܗܠ 40 ܡܠܟ̈ܐ ܐܬܘܪ̈ܝܐ ܗܘܟܡܐ ܝܢܐ ܓܘ ܕܗܝ ܡܕܝܢܬܐ. ܫܡܢ̈ܐ ܕܪܒܐ ܡܢܝܗܝ ܝܗܘܐ ܐܒܓܪ. ܒܓܪܘ ܟܡܐ ܩܕܡܝܐ، ܒܓܪܘ ܟܡܐ ܬܪܝܢܐ، ܚܡܝܫܐ، ܫܒܥܐ، ܐܘܦ ܙܐ ܡܢܘ ܩܕܡܝܐ، ܡܢܘ ܕܬܪܝ، ܡܢܘ ܬܠܬܐ. ܓܘ ܐܝܕܐ ܗܕܝܐ ܐܝܬܠܢ ܙܘܙܐ، ܐܘ coin، ܫܟܠܐ ܕܡܢܘ، ܠܐ ܒܝܕܥܝܐ ܡܢܘ ܩܕܡܝܐ ܡܢܘ ܬܪܝ. ܐܘ ܕܡܚܙܝܡܘܢ ܠܗ ܫܟܠܐ ܩܕܡܝܐ. ܚܙܝܡܘܢ ܐܗܐ ܝܠܗ ܫܟܠܐ، ܝܠܗ coin، ܡܐܟ ܕܐܡܪܬ quarter، dime، ܒܠܫܢܐ ܐܢܓܠܣܢܝܐ ܩܪܝ ܠܗ ܙܘܙ̈ܐ ܕܐܡܪܝܟܝ̈ܐ. ܐܘܐ ܝܠܗ ܫܟܠܐ ܕܬܐܓ ܕܡܠܟܘܬܐ ܪܫܗ ܝܠܗ ܡܢܘ، ܐܘ ܕܚܕܟܡܐ ܡܚܝܡܘܢ ܠܗ ܕܐܗܐ ܫܟܠܐ ܕܦܬܐ. ܒܣܡܐ ܓܢܘܟ. ܐܘܐ ܝܠܗ ܡܢܘ، ܐܚܟܝ ܠܐ ܒܝܕܥܝܐ ܡܢܘ ܩܕܡܝܐ ܝܠܗ، ܡܢܘ ܬܪܝ ܝܠܗ، ܡܢܘ ܬܠܬܐ ܝܠܗ. ܐܓܪ ܒܚܙܝܬܘܢ ܪܫܗ ܬܐܓܐ، ܘܠܐ ܡܕܥܝܐ ܗܡܙܘܡܐ ܝܠܗ، ܦܘܡܗ ܣܦܬܗ ܦܬܝܚܐ ܝܢܐ، ܝܢ ܗܪ ܗܕܟܐ ܓܪܝܫܐ ܝܢܐ ܫܟܠܐ ܩܐ ܕܝܗ. ܐܚܪܢܐ ܥܝܕܐ ܝܠܗ ܓܘ ܕܐܢܝ ܫܘܠܛܢ̈ܐ ܕܗܠ ܐܕܝܐ ܒܚܙܝܬܘܢ ܙܘܙ̈ܐ ܕܝܗܝ، ܕܝܢܪ ܕܝܗܝ، ܕܘܠܪ ܕܝܗܝ، ܡܬܝ ܫܟܠܐ ܕܡܠܟܐ ܕܝܗܝ. ܠܐܟܐ ܓܘ ܐܡܪܝܟܐ ܝܠܗ جورج واشنطن، ܓܘ ܥܝܪܩ ܝܗܘܐ صدام حسين ܫܟܠܗ ܡܘܬܒܐ ܬܡܐ، ܓܘ ܐܝܪܢ ܫܟܠܐ ܕشاهنشاهي ܡܬܝ ܗܘܐ ܠܗ ܙܘܙ̈ܐ ܕܝܗܝ. ܗܪ ܡܐܟ ܥܝܕܐ ܕܐܬܘܪ̈ܝܐ ܩܕܡܝܐ ܝܠܗ. ܐܝ ܝܠܗ ܡܢܘ، ܩܪܚ ܠܗ ܡܢܘ ܩܕܡܝܐ. ܚܙܝܡܘܢ ܠܚܨܐ ܕܐܗܐ dime ܐܝܬܢ ܬܪܝ ܚܒܪ̈ܢܐ ܠܫܢܐ ܐܬܘܪܝܐ. ܡܢܝ ܡܢܘܟܘܢ ܡܨܐ ܩܪܝ ܠܗܘܢ ܐܢܐ ܬܪܝ ܚܒܪ̈ܢܐ؟ ܒܝܗܒܢܘܟܘܢ ܚܕ ܣܝܪܘ ܦܦܐ ܩܪܝܬܘܢ ܘܫܡܐ. Okay. ܓܪܒܘܢ ܩܪܝܡܘܢ ܠܗܘܢ ܐܢܐ ܬܪܝ ܚܒܪ̈ܢܐ ܡܘܕܝ ܝܢܐ، ܡܘܕܝ ܚܒܪ̈ܢܐ ܝܢܐ. ܓܫܩܘܢ ܥܠܗ ܒܕܩܬ. ܣܝܪܘ ܦܦܐ ܦܪܩ ܠܗܘܢ. ܐܢܐ ܬܪܝ ܚܒܪ̈ܢܐ ܝܢܐ ܡܠܟܐ ܕܡܠܟ̈ܐ. ܡܠܟܐ ܕܡܠܟ̈ܐ. ܝܢܐ ܒܐܬܘܬ̈ܐ ܕܐܠܦ ܒܝܬ، ܡܠܟܐ ܕܡܠܟ̈ܐ. ܡܠܟܐ ܕܡܠܟ̈ܐ ܡܘܕܝ ܝܠܗ ܡܥܢܝܘܗ؟ شاهنشاه. ܦܪ̈ܣܝܐ ܩܪܝ ܠܗ ܩܐ ܡܠܟ̈ܐ ܩܪܝ ܠܗ شاهنشاه. شاهنشاه ܡܥܢܝܐ ܡܘܕܝ ܝܠܗ؟ ܡܠܟܐ ܕܡܠܟ̈ܐ. ܝܪܐ ܦܪ̈ܣܝܐ ܐܗܐ لقب ܫܩܝܠܘ ܠܗ ܡܢܢ، ܐܚܢܢ ܫܩܝܠܘ ܡܢܗ. ܐܚܟܝ ܐܒܗ̈ܬܢ ܓܘ ܐܘܪܗܝ ܟܐ ܩܪܝ ܗܘܘ ܠܗ ܡܠܟ̈ܐ، ܡܠܟܐ ܕܡܠܟ̈ܐ. شاهنشاه ܒܠܫܢܐ ܦܪܣܝܐ. ܐܢܐ ܫܟܠܐ ܡܘܙܝܐ ܠܝ ܩܐ ܕܝܘܟܘܢ ܕܝܠܢܐܝܬ ܐܢ ܫܟܠܐ ܡܢ ܦܬܐ ܕܠܡܘ ܐܣܝܪܐ ܠܢ ܒܕܐܢܐ ܫܟܠܐ ܕܦܝܫܐ ܡܘܫܟܚܐ ܓܘ China، ܓܘ، ܐܗܐ ܝܠܗ ܝܪܬܘܬܐ ܛܝܡܢܬܐ ܕܐܒܗ̈ܬܢ، ܕܝܢܐ ܫܒܝܩܘ ܩܐ ܕܝܢ ܐܚܢܢ ܐܬܘܪ̈ܝܐ ܕܩܕܡ. ܩܕ ܠܐ ܣܪܒܚ ܠܗܘܢ ܐܢܐ ܐܒܗ̈ܬܢ، ܠܐ ܣܪܒܚ ܠܗ ܐܗܐ ܝܪܬܘܬܐ ܓܢܒܪܬܐ ܕܐܒܗ̈ܬܢ ܩܕܡܝ̈ܐ، ܫܒܝܩܘܢ ܥܠ ܦܬܐ ܕܠܡܘ، ܥܠ ܦܬܐ ܕܐܗܐ ܦܠܝܛܐ ܕܐܪܥܐ ܕܝܢ. ܡܢܝ ܝܕܥ، ܒܠܟܐ ܐܢ ܗܘܐ ܠܗ ܦܪܙܐ ܕܚܕ ܝܘܡܐ ܚܫ ܠܢ ܠܦܠܝܛܐ ܐܚܪܢܐ، ܓܘ ܦܠܝܛܐ ܐܚܪܢܐ، ܓܘ solar system ܐܚܪܢܐ ܕܐܝܬܢ ܓܘ ܕܐܗܐ cosmic world، ܡܫܟܚܢ ܝܪܬܘܬܐ ܕܐܒܗ̈ܬܢ ܩܕܡܝ̈ܐ. ܩܡܘ؟ ܐܝ ܡܢܕܝ ܐܡܪܘܢ. ܣܒܒ we were the first nation. ܐܚܢܢ ܝܘܚ ܗܘܐ ܥܡܐ ܩܕܡܝܐ ܕܐܠܗܐ. ܕܐܠܗܐ ܒܓܢܗ ܒܐܡܪܐ ܝܠܗ ܐܬܘܪ̈ܝܐ ܝܢܐ ܒܪܝܐ ܓܒܝܠܬܐ ܕܐܝܕܝ. ܐܢܐ ܚܒܪ̈ܢܐ ܐܢܓܠܣܢܝ̈ܐ ܝܕܥܝ ܡܢ ܬܪܓܡܝ ܠܗܘܢ، ܝܠܗ ܓܘ ܟܬܒܐ ܩܕܝܫܐ ܩܪܝܡܘܢ ܠܗ. Assyrians were the creation of God. ܝܥܢܝ ܐܬܘܪ̈ܝܐ ܦܝܫܐ ܒܪܝܐ ܒܐܠܗܐ. ܚܙܚ ܠܗ ܒܫܡܥܐ ܐܗܐ ܫܡܐ ܩܕ ܝܗܘܕܝ̈ܐ ܝܗܘܐ ܒܪܝܐ ܕܐܠܗܐ، ܝܢ ܥܪ̈ܒܝܐ ܒܪܝܐ ܕܐܠܗܐ، ܝܢ ܨܝܢܝ̈ܐ ܒܪܝܐ ܕܐܠܗܐ. ܠܐ. ܓܘ ܐܘܪܝܬܐ ܦܝܫܬܐ ܝܠܗ ܟܬܝܒܬܐ، ܐܫܘܪ̈ܝܐ ܒܪܝܐ ܕܐܝܕܝ، ܓܒܝܠܬܐ ܕܐܝܕܝ. My handiwork، ܒܠܫܢܐ ܐܢܓܠܣܢܝܐ ܬܪܓܡܐ. Assyrians, my handiwork. ܝܥܢܝ ܐܫܘܪ̈ܝܐ ܓܒܝܠܬܐ ܕܐܝܕܝ. So ܐܢ ܓܒܝܠܬܐ ܕܐܝܕܗ ܕܨܠܐ ܠܗܘܢ ܥܠ ܦܬܐ ܕܠܡܘ، ܗܪ ܐܗܐ ܫܡܐ ܝܗܘܐ، ܐܢܐ ܒܩܫܕܪܢ ܘܐܡܪܢ، ܘܐܢܝ ܕܡܢ ܬܡܐ ܨܠܐ ܠܗܘܢ ܠܐܪܥܐ ܠܢܘܩܝܐ ܘܓܒܝܪܗ ܡܢ ܒܪܬܐ ܕܒܪܢܫܐ، ܕܗܘ ܒܪܢܫܐ ܕܝܗܘܐ ܥܠ ܦܬܐ ܕܐܪܥܐ ܒܗܝ ܥܕܢܐ، ܝܗܘܐ ܐܘܦ ܗܘ ܓܒܝܠܬܐ ܕܐܝܕܐ ܕܐܠܗܐ، ܗܘ ܒܪܢܫܐ ܝܗܘܐ ܐܫܘܪܝܐ، ܣܒܒ ܐܚܢܢ ܝܘܚ ܓܒܝܠܬܐ ܕܐܝܕܐ ܕܐܠܗܐ. ܩܐ ܡܨܪ̈ܝܐ ܘܝܗܘܕܝ̈ܐ، ܐܠܗܐ ܐܡܪܐ ܛܝܦܐ ܕܝܝ ܝܗܘܐ. ܟܡܐ ܓܗ̈ܐ ܓܘ ܐܘܪܝܬܐ ܚܙܝܬܘܢ، ܝܗܘܕܝ̈ܐ، ܝܣܪܝܠ ܛܝܦܐ ܕܝܝ، ܝܣܪܝܠ ܗܪ ܛܝܦܐ ܕܝܝ ܝܗܘܐ. ܣܒܒ ܫܡܐ ܕܝܥܩܘܒ ܡܘܬܒ ܠܗ ܐܫܘܪܐܝܠ، ܓܪܝܟܝ̈ܐ ܥܒܕ ܠܗܘܢ ܐܝܣܪܐܝܠ، ܫܝܢ ܫܩܝܠܐ ܠܗ ܡܢ ܬܡܐ ܡܘܬܒ ܠܗ S ܕܝܗ ܬܡܐ. ܥܪܒܝܐ ܕܐ ܝܗܘܐ ܓܒܝܠܬܐ ܕܐܝܕܘܡ ܝܗܘܐ ܐܘܦ ܐܢܝ ܡܢ ܓܢܣܐ ܐܫܘܪܝܐ، ܣܒܒ ܥܪܒܝܐ ܡܢ ܡܢܝ ܣܘܢܣܠܗ؟ ܣܘܢܣܠܗ ܝܠܗ ܡܢ ܐܣܡܥܝܠ، ܐܫܡܥܝܠ. ܐܫܡܥܝܠ ܡܢܝ ܝܗܘܐ؟ ܝܐ ܒܪܘܢܐ ܕܐܒܪܗܡ. ܐܒܪܗܡ ܐܝܟܐ ܐܬܝܐ؟ ܐܒܪܗܡ ܡܢܝ؟ ܐܡܪܚ ܠܗ ܟܠܗ ܡܘܕܝ ܝܠܗ؟ ܐܒܪܗܡ ܐܫܘܪܝܐ. ܠܐ ܝܠܗ؟ ܗܘ ܓܢܗ ܐܗܐ ܡܢܕܝ ܐܡܪܗ ܝܠܗ. ܥܪܒܝܐ ܒܒܗ ܣܒܗ ܝܗܘܐ ܐܫܡܥܝܠ، ܐܣܡܥܝܠ. ܪܒܐ ܚܫ ܠܝ ܒܪܡܣܐ ܐܢܫܐ. ܐܢܐ ܡܛܥܢܐ ܕܝܝ ܝܘܢ ܩܐ ܕܝܘܟܘܢ ܓܪܓ ܙܘܙ̈ܐ ܫܩܠܢ ܡܢܘܟܘܢ، ܐܢܐ information. ܣܒܒ ܠܐܟܐ ܓܘ ܐܬܪܐ ܕܐܡܪܝܟܐ ܝܐܡܪܝ information is money. ܐܢܐ ܓܪܓ ܦܬܚܢ ܚܕ website ܥܠ internet، ܓܪܓ ܫܕܪܝܬܘܢ ܠܝ ܙܘܙ̈ܐ ܩܕ ܐܢܐ ܓܠܢ ܠܗܘܢ ܐܢܐ ܡܣܠܐ ܩܐ ܕܝܘܟܘܢ ܡܘܕܝ ܡܒܪܐ. ܐܘܦ ܐܢܐ ܥܒܕܢ ܓܢܝ مليونير. ܐܕܝܢ ܪܒܐ ܦܘܠܛܐ ܩܐ ܠܐܟܐ ܓܘ ܐܡܪܝܟܐ، ܦܬܝܚܐ ܝܢܐ ܩܐ ܓܢܝ ܚܘܪܙܐ ܕܚܙܘܐ، ܩܕ ܓܫܩܬ ܠܕܐܢܐ ܚܙܘܐ ܓܪܓ ܗܘܐ ܙܘܙ̈ܐ ܩܐ ܕܝܗ. ܝܘܡܐ ܕܐܬܐ ܠܘܟܘܢ ܫܠܡܐ ܕܚܘܪܙܢ، ܗܘܝܬܘܢ ܪܒܐ ܒܣܝܡ̈ܐ ܕܝܠܘܟܘܢ ܥܡܢ ܩܡ ܕܚܕ ܕܐܢܐ 2 ܣܥܬ̈ܐ ܘܚܕܟܡܐ ܕܩܝܩ̈ܐ ܙܘܕܐ ܒܨܘܪܐ.